ກິ່ງ ບາກັສ ບາກັສ ເຄື່ອງດື່ມແກ້ເມື່ອຍບຳລຸງຕັບ ຂອງເກົາຫຼີ. ລະຫວ່າງນີ້ໂຄສະນາ ມີຂາຍຢູ່ໃນ ສປປ ລາວເນາະ ຢູ່ທີ່ 7000 ກີບເນາະ. ອັນນີ້ຂາຍ ຂໍອະນຸຍາດ ບໍ່ເປັນແບຣນແອມບາສາເດີໃຫ້ຍີ່ຫໍ້ບາກັສນະ. ມີໃຜເຄີຍເຫັນບໍ່ ບາກັສ ບາກັສ ບາກັສ? ເອົ້າ ບໍ່ມີຄົນ. ໂອ້ ຕາຍລະ ຄືເນັດ ເພາະມື້ນີ້ໄປຖ່າຍຮູບກັບລາວເທເລຄອມ ຢູນິເທວບໍ່ສະບາຍຂຶ້ນມາທັນທີເລີຍ ຢ່າວ່າພາດພິງ. ມີໃຜມາແລ້ວທັກ. ຂໍອະນຸຍາດ ເມື່ອກີ້ເວົ້າບໍ່ມ່ວນເນາະ. ອັນນີ້ເດີ ບາກັສ ຂໍຂອບໃຈບາກັສເນາະ. Drive your energy more than energy drink ເດີ. ຜູ້ຊາຍຫວາ? ອີ່ຫຍັງຜູ້ຊາຍ? ບໍ່ເຂົ້າໃຈ. ຮະ? ເຄື່ອງດື່ມບຳລຸງກຳລັງນີ້ບໍ? ບໍ່ເປັນແບຣນແອມບາສາເດີ ເປັນແບຣນແອມບາສາເດີນີ້ຊິແຕກຕ່າງຈາກພຣີເຊັນເຕີ ຕົງບ່ອນວ່າ ເຮົາຄືໂຕແທນ ແລ້ວກໍເປັນສັນຍະລັກຂອງເຄື່ອງດື່ມຊູກຳລັງ. ບາກັສນີ້ເປັນສະປອນເຊີເນາະ ສະໜັບສະໜູນທີມບານເຕະນະຄອນຫຼວງວຽງຈັນຢູໄນເຕັດ ແລ້ວກໍໃຫ້ນັກກິລາກິນຫຼາຍເລີຍເນາະ. ຂອບໃຈບາກັສ. ຄືຖ້າສັງເກດກໍຊິເຫັນວ່າທີມວຽງຈັນຢູໄນເຕັດນີ້ຊິມີເຄື່ອງດື່ມຊູກຳລັງຕະຫຼອດ. ໂບກໍກິນ ເວລາຄິດຫຍັງບໍ່ອອກ ກິນກ່ອນ. ແກ່ ແຊບ ເປັນເຄື່ອງດື່ມຂອງເກົາຫຼີ. ອັນຍົງຮາເຊໂຍ ຄຳສາມິດາ. ໂອ້ ກິນປຸບ ອໍ ເກົາຫຼີໄດ້ເລີຍ. ມີພາສາເກົາຫຼີພ້ອມ. ງາມແທ້ເອື້ອຍໂບ ຂອບໃຈເດີ. ໂອເຄ ໂອເຄ ໂອເຄນະ. ຂໍອະນຸຍາດເວົ້າໄທເນາະ. ອັນນີ້ເນັ້ນສຳລັບແຟນຄລັບຄົນໄທ. ພີ່ນ້ອງລາວບໍ່ດຣາມ່າເນາະ ຄືແບບເຂົາກໍບອກວ່າ ເອີ ພູດໄທໜ່ອຍ ຟັງພາສາລາວໄມ່ເຂົ້າໃຈ ຢາກຈະເຂົ້າໃຈແບບລະອຽດລະອຽດ ອີ່ຫຍັງປະມານນີ້. ຊ່ອຍກັນທຳມາຫາກິນ. ເອົາຝາກພີ່ຫຼືຝາກພີ່ດີ? ຊອບ ດຽວ ຂ້ອຍກໍມີ ໂອ້ຍ ຮ້ອນ. ໂອເຄ ຮູ້ສຶກຈະໂຄສະນາມາກເກີນໄປ. ສະຫວັດດີຄ່ະ ສະຫວັດດີພີ່ນ້ອງຜູ້ຕິດຕາມຝັ່ງປະເທດໄທນະຄະ ໂບ ພິຈິກາ ບຸນກວ້າງ ຂໍຂອບຄຸນພີ່ນ້ອງຄົນໄທທຸກຄົນເນາະ ແລ້ວກໍພີ່ນ້ອງລາວດ້ວຍທີ່ແບບເປັນກຳລັງໃຈໃຫ້ຕະຫຼອດ ໄມ່ວ່າຈະເປັນຕັ້ງແຕ່ໄປອັດຕະປື ອະໄລເງີ້ຍ ເຖິງແມ້ວ່າໂບອະຈະພູດໄມ່ເພາະ ພູດໄມ່ດີ ໄມ່ມີມາລະຍາດ ໃຊ້ຄຳໄມ່ຖືກ ເອົາແຕ່ໃຈຕົວເອງ ຂີ້ໂມໂຫ ຂີ້ວີນ ຂີ້ເຫວີ່ຍງ ບາບາບານີ້ ແຕ່ວ່າພີ່ນ້ອງກໍຍັງອົດຍັງທົນມາດູໂບໄລຟ໌ສົດນີ້ ໂບກໍຮູ້ວ່າເປົ້າໝາຍຂອງພີ່ນ້ອງ ຄືຢາກຈະເຫັນການເຄື່ອນໄຫວຂອງພີ່ນ້ອງອັດຕະປືນ້ຳຖ້ວມທີ່ວ່າເຮົາເຂົ້າໄປເນາະ ຈົນໂບກໍຄິດວ່າແບບ ເອີ ບາງທີເວລາໂບໂມໂຫຢ່າງເງີ້ຍ ໂບກໍພູດໄມ່ເພາະໃຊ່ໄໝ ແລ້ວກໍແບບເຮັດ ແລ້ວກໍທຳໃຫ້ແບບ ໂອ້ ກໍທຳໃຫ້ແບບ ເອີ ຄົນໄທໄມ່ພໍໃຈອະໄລປະມານນີ້ເນາະ ໃຊ່ໄໝ ແລ້ວທີນີ້ກໍ ເອີ ກໍມີດຣາມ່າອະໄລຢ່າງນີ້ແຫຼະ ແລ້ວໂບກໍໄມ່ຄິດໄມ່ຝັນວ່າແບບ ເອີ ຈະແບບມີຄົນຢາກຈະມາຕິດຕາມອະໄລເງີ້ຍ ກໍສ່ວນໃຫຍ່ກໍຈະແບບໂດນດ່າອະໄລຢ່າງນີ້ເນາະ ຊ່ວງໜຶ່ງອະໄລເງີ້ຍ ວ່າອວດລວຍນູ່ນນີ້ນັ້ນອະໄລເງີ້ຍ ຄືແບບເສຍໃຈຢູ່ ແຕ່ວ່າໂບກໍຍອມຮັບວ່າ ເອີ ເມື່ອກ້າວເຂົ້າມາໃນຈຸດນີ້ ຈຸດທີ່ແບບຄົນຕິດຕາມເຍີະໆອະ ມັນກໍມີທັງຄົນຮັກ ແລ້ວກໍຄົນໄມ່ຊອບເຮົາ ແລ້ວແບບມັນເລືອກລະຫວ່າງວ່າຈະໃຫ້ໂບປ່ຽນເປັນຄົນທີ່ທຸກຄົນຊອບແບບ ດຽວດັບສຽງກ່ອນ ບໍ່ໄດ້ຍິນສຽງ ຮະ ສະບໍ ປານນັ້ນເລີຍຫວາ ເອົ້າ ຄືບໍ່ໄດ້ຍິນ ໃຄໄມ່ໄດ້ຍິນສຽງບ້າງ? ໃຜບໍ່ໄດ້ຍິນສຽງ? ຢ່າລືມໄປຊື້ກິນເດີ ບາກາ 7000 ກີບ ມີຂາຍຢູ່ເອັມພອຍມາດ ແລ້ວກໍມີ ໃຜກິນບາການີ້ ຖ່າຍຮູບຈັ່ງຊີ້ມາໃຫ້ເບິ່ງ ຈຸ ໄລຟ໌ສົດບ່ອຍໆນະ ກົວນ້ອງຈະໂດນອຸ້ມ. ຮະ? ໂອເຄ ທີນີ້ກໍ ເຮົາກໍຄິດແບບວ່າ ກໍຄືແບບໂບກໍເປັນຄົນໃຈຮ້ອນໃຊ່ໄໝ ແລ້ວກາຍເປັນວ່າ ມັນກໍມາທຳຮ້າຍໂບເອງ ກໍດ້ວຍຄວາມໃຈຮ້ອນຂອງໂບນີ້ແຫຼະ ເພາະໂບພູດໄມ່ເພາະ. ແຕ່ໂບຢາກຈະບອກວ່າ ແບບໂມງນັ້ນແບບໂບເປັນຄົນຂີ້ລຳຄານ ຈິງໆ ຈິງໆ ໂບກໍໄມ່ໄດ້ຄິດວ່າແບບຊີວິດຈະມີຄົນມາຕິດຕາມອະໄລຢ່າງນີ້ນະ ແຕ່ວ່າ ພໍມັນມີຄົນມາຕິດຕາມປຸບ ຈະໃຫ້ໂບມາປ່ຽນຕົວເອງເພື່ອແຟນຄລັບອະໄລເงี้ຍ ຄືໂບອະ ກໍເປັນຕົວໂບເອງນີ້ແຫຼະ ແລ້ວກໍເຈີເຍີະນະ ຄຳດ່າອະໄລເงี้ຍ ແຕ່ວ່າມັນກໍຄືແຮງຜັກດັນຢ່າງໜຶ່ງ ກວ່າເຮົາຈະຜ່ານຈຸດນີ້ ໝາຍເຖິງວ່າຈຸດທີ່ແບບຄົນໄມ່ຮັກອະໄລຢ່າງເงี้ຍ ຫຼືວ່າຄົນຮັກອະ ມັນໄມ່ໃຊ່ເພາະວ່າໜ້າຕາ ຫຼືວ່າມາລະຍາດຫຼອກ ແຕ່ມັນຢູ່ທີ່ການກະທຳນັ້ນແຫຼະ. ມາລະຍາດອະກໍສຳຄັນໃນສັງຄົມ ແບບຮູ້ຈັກມາລະຍອກມາລະຍາດອະໄລຢ່າງນີ້. ທີນີ້ໂບກໍຢາກຈະບອກວ່າ ມີຫຼາຍຄັ້ງທີ່ໂບຮູ້ສຶກແບບວ່າ ໂບກໍເໜື່ອຍ ເໜື່ອຍທີ່ຈະເປັນຄົນອະໄລຢ່າງເงี้ຍແຫຼະ ແຕ່ແບບ ຈົນມາມີເລື່ອງນີ້ແຫຼະ ແລ້ວໂບກໍຮູ້ສຶກທໍ້ໃຊ່ໄໝ ເລື່ອງກັບສະຫະພັນນີ້ແຫຼະ ແລ້ວໂບກໍຂໍຂອບຄຸນພີ່ນ້ອງນະຄະ ທຸກຄົນ ທຸກຄົນຈິງໆ ທີ່ແບບ ມັນໄມ່ຄິດວ່າຈະມີຄົນລຸກຂຶ້ນມາໃຫ້ກຳລັງໃຈເຮົາ ແລ້ວກໍແບບ ໄມ່ໄດ້ຕໍ່ວ່າເຮົາອະ ກັບມອງເຫັນວ່າເລື່ອງນີ້ມັນເປັນເລື່ອງ ຄືແບບ ມີຄົນອອກມາແບບ ມາພູດໃຫ້ໂບ ແບບມາປົກປ້ອງໂບເຍີະມາກ ມາກໆ ແບບ ຂອບຄຸນມາກ ແລ້ວກໍຂອບໃຈຫຼາຍໆເນາະ ທັງພີ່ນ້ອງລາວ ແລ້ວກໍພີ່ນ້ອງຄົນໄທເລີຍ ຂໍຂອບໃຈທີ່ສຸດເລີຍ ໂບບໍ່ຄິດວ່າແບບ ຊິມີຄົນຮັກອີ່ຫຍັງນາ ເພາະວ່າໂບເອງກະແບບເປັນຄົນແນວນີ້ເນາະ ແຕ່ສຸດທ້າຍແລ້ວ ສຸດທ້າຍແລ້ວກະຍັງດີໃຈຫຼາຍ. ຮະ? ທຳຄ້າງພ້ອມ ອີ່ຫຍັງ? ລະເມື່ອຍນຳຄອມເມັນ. ໂອເຄ ຂໍອະນຸຍາດ ຂໍອະນຸຍາດເນາະ ຄືການທີ່ເຂົ້າມາຢູ່ໃນວົງການຟຸດບອນປະເທດລາວ ຕອນທີ່ໄປດູງານຢູ່ທີ່ໄທອະ ໂບໄປຄົນດຽວນະ. ຕອນແລກອະ ແຕ່ທຳໄມຄົນເຖິງດູແລຕ້ອນຮັບເຮົາດີ? ນີ້ໂບກໍປະທັບໃຈ ແບບ ໝາຍເຖິງວ່າ ໂບໄມ່ໄດ້ໄປບອກໃຜວ່າໂບເປັນປະທານສະໂມສອນ ແຕ່ວ່າຂໍຂອບຄຸນ ຂອບຄຸນຂ່າວສົດນະຄະ ຄືຂ່າວສົດອອກອະ ມັນທຳໃຫ້ຄົນຮູ້ຈັກໂບແບບເຍີະມາກຕອນນັ້ນເນາະ ແລ້ວແບບໂບກໍເປັນກອງເຊຍທຳມະດາ ແລ້ວພໍເຂົາຮູ້ວ່າເຮົາເປັນປະທານ ເຂົາກໍເດີນມາ ແລ້ວກໍມາແນະນຳໃຫ້ເຮົາໄປນັ່ງໃນທີ່ທີ່ເປັນທີ່ແບບ VIP ອະໄລຢ່າງເงี้ຍ ຕອນນັ້ນໂບກໍ ໂອ້ໂຫ ແບບຊີວິດປ່ຽນເລີຍອະໄລເงี้ຍ ຕອນແລກໂບຄິດວ່າແບບໂບຕ້ອງໄປແຕ່ງຕົວແບບ ຍັງໄງອະ ແບບ ກໍມີພີ່ຜູ້ຈັດການ ເຂົາກໍຈະບອກວ່າ ໜູຕ້ອງແຕ່ງແບບມີລຸກມາດາມແປ້ງ ມາດາມເດຍ ອະໄລຢ່າງນີ້ເນາະ ຕອນນັ້ນເນາະ ທີ່ແບບວ່າ ຈະໄປບອກຄົນວ່າເນີ້ຍ ປະທານສະໂມສອນນະ ອະໄລຢ່າງນີ້ ເປັນປະທານສະໂມສອນ ໂອ້ຍ ບ້ານລວຍໄຮໂຊ ອະໄລຢ່າງເงี้ຍ ແບບ ຄືຕອນນັ້ນເຮົາຄິດແບບ ໂຫ ເຮົາຕ້ອງສ້າງພາບແບບນີ້ເລີຍເຫລອ ທີ່ຈະໄປແບບ ໄປປາກົດຕົວກັບສະໂມສອນຟຸດບອນຕ່າງໆ ອະໄລຢ່າງເงี้ຍ ຄືຍອມຮັບວ່າແບບມັນອຶດອັດ ເພາະວ່າ ໂອ້ ການປ່ຽນແປງຕົວເອງແບບກະທັນຫັນອະ ແບບ ຄືໂບອະ ສະພາຍເປ້ ໃສ່ກາງເກງຢີນ ລອງເທົ້າຜ້າໃບ ໄມ່ໄດ້ໃສ່ສົ້ນສູງ ອະໄລແບບນີ້ ຄືໄມ່ຄ່ອຍໄດ້ໃສ່ເນາະ ກໍຈະແຕ່ງຕົວສະບາຍໆໜ່ອຍ ແລ້ວກໍໄມ່ຄ່ອຍພູດ ໄມ່ຄ່ອຍພູດກັບຄົນໄມ່ຮູ້ຈັກ ຄືໄມ່ສົນໃຈຄົນໄມ່ຮູ້ຈັກ ແລ້ວກໍໄມ່ຄິດຈະແບບເປັນມິດອະໄລກັບໃຄງ່າຍໆ ເພາະວ່າຄືເຮົາກໍແບບ ຍັງໄງอะ ยิ้ມຢ່າງດຽວ ແຕ່ແບບ ຄືໂບຍອມຮັບນະວ່າໂບເປັນຄົນໄມ່ມີມາລະຍາດ ແຕ່ວ່າສິ່ງທີ່ໂບເຂົ້າໄປຄືແບບ ເຂົາດູແລໂບດີມາກ ແລະສິ່ງນັ້ນທີ່ໂບຮູ້ສຶກວ່າ ໂບຄວນເອົາມັນມາໃຊ້ທີ່ນີ້ ທີ່ປະເທດລາວ ຄືໂບບອກຄິດວ່າ ການວາງຕົວ ໂບປະທັບໃຈມາດາມແປ້ງ ນວນພັນ ລ່ຳຊຳມາກໆ ຄືພໍຫຼັງຈາກແຂ່ງກິລາເສັດ ທ່ານມາ ທ່ານໄຫວ້ແຟນຄລັບທຸກຄົນ ແລ້ວກໍທ່ານພໍແຂ່ງເສັດ ທ່ານຍັງໄມ່ກັບເນາະ ທ່ານເຂົາເດີນມາໃຫ້ກຳລັງໃຈນັກກິລາ ແລ້ວກໍເດີນໄປຫາກອງເຊຍ ຕັ້ງແຕ່ເລັກທີ່ສຸດ ສຸດທ່າເຮືອເລີຍນະ ເດີນຕັ້ງແຕ່ເລີ່ມຕົ້ນຈົນຈົບ ແລ້ວວົນກັບມາເຈີໂບ ແລ້ວຍົກມືໄຫວ້ໂບอะ ແລ້ວກໍບອກວ່າ ເຊີນໂບຖ່າຍຮູບ ຄືແບບເຂົາໄມ່ໄດ້ຖືຕົວເລີຍ ເຂົາໄມ່ໄດ້ຄິດວ່າເຂົາໃຫຍ່ ເຂົາສູງ ຫຼືວ່າເຊີດແບບ ອະໄລຢ່າງນີ້ເລີຍ ໄມ່ ຄືໜ້າຮັກມາກ ນີ້ຄືແບບເປັນຄວາມປະທັບໃຈ ປະທັບໃຈວ່າ ນີ້ແຫຼະຄືປະທານສະໂມສອນທີ່ແທ້ຈິງ ເຮົາຕ້ອງເຂົ້າໄປນັ່ງຢູ່ໃນໃຈຂອງປະຊາຊົນ ເຂົ້ານັ່ງໄປຢູ່ໃນໃຈຂອງແຟນຄລັບ ໂບຄິດວ່າ ເນີ້ຍ ໂບຈະທຳຍັງໄງນະ ໃຫ້ວຽງຈັນເນີ້ຍມີຄົນມາຮັກເຍີະໆ ແບບເລືອກທີ່ຈະມາດູຟຸດບອນ ທັງໆທີ່ແບບ ໃຄໆກໍຮູ້ວ່າແບບ ຕອນນັ້ນຟຸດບອນລາວມັນມືດໄປໝົດເລີຍອະ ແບບລົ້ມບອນອະໄລຢ່າງນີ້ເນາະ ແບບ ຄືຢ່າງທີ່ຂ່າວມັນອອກມານະ ໂບໄມ່ໄດ້ພູດເອງ ຄືມັນມີຂ່າວຢູ່ແລ້ວເນາະ ແລ້ວໂບກໍແບບເຂົ້າມາເປັນປະທານໃນຕອນທີ່ແບບທຸກຢ່າງມັນແບບໃຈອອກໝົດແລ້ວອະ ຄືແບບເຮົາກໍຮູ້ສຶກວ່າ ໂຫ ນີ້ຄືເຮົາຄິດດີແລ້ວເຫລອ ທີ່ເຮົາມາເປັນປະທານຕອນນີ້ ອະໄລຢ່າງນີ້ເນາະ ແບບສະປອນເຊີອະໄລຈະເອົາຈາກໄຫນ ອະໄລຢ່າງນີ້ໃຊ່ໄໝ ເງິນຈະເອົາຈາກໄຫນ ນັກເຕະຈະກິນຍັງອະໄລ ເສື້ອຜ້າຈະໃສ່ອະໄລ ມັນເປັນຄຳຖາມໝົດ ແລ້ວແບບຕົວຄົນດຽວເລີຍນະ ຕອນນັ້ນແບບ ຕອນຮັບປາກອ້າຍແຂກປະທານສະຫະພັນນະຄອນຫຼວງອະ ຍອມຮັບວ່າມັນທ້າທາຍກວ່າປົກກະຕິ ຕົງທີ່ວ່າ ວຽງຈັນຢູໄນເຕັດອະ ມັນໄມ່ມີລ້ານຊ້າງແລ້ວ ລ້ານຊ້າງອະພັກທີມເນາະ ຄືແຟນຄລັບອະ ເຂົາກໍໃຈອອກແລ້ວ ພໍໄມ່ມີລ້ານຊ້າງຢູໄນເຕັດ ເຂົາກໍໃຈອອກໄປແລ້ວ ແລ້ວເຮົາຈະທຳຍັງໄງໃຫ້ແບບ ເອີຍ ຄົນຈະມາດູຟຸດບອນເພາະເຮົາວະ ອະໄລຢ່າງເງີ້ຍ ມັນກໍເປັນຄຳຖາມອະ ໂບກໍມີໂອກາດໄປດູງານ ຕ້ອງຂອບຄຸນສະໂມສອນຊົນບຸລີ FC ສະໂມສອນເມືອງທອງຢູໄນເຕັດເນາະ ພີ່ໆປະທານທຸກຄົນ ເຂົາໄມ່ຫຍິ່ງເລີຍອະ ເຂົາໄມ່ຫຍິ່ງເລີຍ ເຂົາໃຫ້ຂໍ້ມູນໂບດີມາກອະ ມັນໄດ້ມາກກວ່າ ມັນໄດ້ ໂບມາກຸງເທບ ຕອນນັ້ນໂບໄປດູແອร์ຟອร์ซ ໂບໄປດູທ່າເຮືອ ໄປດູບາງກອກກາດ ບາງກອກກາດນີ້ພາທົວເລີຍນະ ພາທົວທັງສະໂມສອນເລີຍ ຊົນບຸລີນີ້ ຈົນທີມເຮົາໄດ້ມີໂອກາດເປັນສະໂມສອນແລກໃນປະເທດລາວນະ ທີ່ໄດ້ໄປເຕະກັບໄທລີກ ທີ່ເຂົາເຕະໃຫ້ກັບເຮົາອະ ເປັນສະໂມສອນແລກທີ່ຊົນບຸລີເລືອກ ກໍຖືວ່າເປັນກຽດຢ່າງສູງນະຄະ ແລ້ວຈົນມາເຖິງສຸດ ໂຄລາດ FC ປະທານສະໂມສອນເຂົາເປັນ ສສ ເປັນລະດັບບິກໆເລີຍນະ ຂອງປະເທດອະ ເຂົາກໍໄມ່ຫຍິ່ງໄມ່ອະໄລເລີຍອະ ແບບ ເຂົາກໍໄມ່ຮູ້ຫຼອກວ່າເຮົາລູກຫຼານໃຄ ແຕ່ສິ່ງທີ່ເຂົາປະຕິບັດກັບເຮົາອະ ຄືເຂົາໜ້າຮັກມາກ ໂບເລີຍຢາກຈະບອກວ່າ ໂບອະ ໄປດູຟຸດບອນທີ່ໄທ ແລ້ວໂບເຫັນກອງເຊຍເຍີະ ມັນມີຄຳຖາມຢູ່ໃນຫົວໃຈວ່າ ເຮີ້ຍ ທຳໄມເຂົາເຖິງມີສັດທາກັບຟຸດບອນ ທຳໄມເຂົາເຖິງມີສັດທາກັບນັກຟຸດບອນ ທຳໄມເຂົາເຖິງມາດູ ທຳໄມເຂົາເສຍເງິນ ຕ່າງຈາກທີ່ລາວທີ່ແບບເຮົາໃຫ້ດູຟຣີ ອະໄລຢ່າງເງີ້ຍ ກອງເຊຍກໍແທບຈະໄມ່ດູ ແຕ່ທຳໄມທີ່ໄທອະ ກອງເຊຍເຍີະ ອຸດອນ FC ຢ່າງເງີ້ຍ ກອງເຊຍແບບເຕັມສະໜາມເລີຍ ບັດ 80 ບາດ ບັດ 100 ບາດ ບັດກີ່ຮ້ອຍ ແບບຕົ໋ວປີ ຕົ໋ວອະໄລຢ່າງນີ້ ຄືເທົ່າໄຫຼ່ເທົ່າກັນ ເສື້ອແບບເທົ່າໄຫຼ່ກໍຊື້ ອະໄລຢ່າງເງີ້ຍ ຄືນີ້ຄືສິ່ງທີ່ມັນເປັນຄຳຖາມທີ່ໂບຮູ້ສຶກວ່າ ມັນໄມ່ງ່າຍທີ່ຈະປ່ຽນແປງວົງການຟຸດບອນລາວໃຫ້ມາມີແບບຄົນເຍີະຂະໜາດທີ່ໄທ ແຕ່ໂບຢາກໃຫ້ວຽງຈັນຢູໄນເຕັດເປັນທີ່ຮັກຂອງທຸກຄົນທັງໄທແລະລາວ ພໍມີໂອກາດແບບໄດ້ເປັນປະທານ ແລ້ວກໍມີອອກຂ່າວ ກໍຂອບຄຸນ TNN 24 ທີ່ແບບສຳພາດໂບເນາະ ຂອບຄຸນສະຫຍາມກິລາທີ່ອອກຂ່າວໂບ ຂອບຄຸນ 442 442 ຂອບຄຸນເຍີະອະ ຂ່າວສົດນີ້ປ່ຽນໂລກຂອງໂບໄປເລີຍ ແລ້ວກໍມີຄົມຊັດລຶກ ມີເວີກພອຍ ອະໄລຢ່າງເງີ້ຍ ຄືຊ່ອງທີວີນີ້ຄືແບບມາສຳພາດເຮົາເຍີະມາກ ແລ້ວໂບກໍຍັງຕອບ ຖ້າມີໂອກາດໄດ້ກັບໄປດູ ກໍຈະຮູ້ວ່າໂບເຄີຍອອກທີວີຊ່ອງ 5 ມາແລ້ວຄັ້ງໜຶ່ງ ຕອນນັ້ນຍັງເດັກ ເດັກມາກໆ ໜ້າກໍໄມ່ແຕ່ງ ແຕ່ງກະໂປກກະເປກຂອງໂບແຫຼະ ແລ້ວກໍມີໂອກາດໄດ້ແຊຄວາມຄິດໃນມຸມມອງຂອງຄົນລາວເນາະ ຕອນນັ້ນກໍປະມານເປີດ AEC ໃໝ່ໆ ເຊັ່ນກັນກັບຕອນນີ້ ຖ້ານັບຈາກຕອນນັ້ນ 2009 2010 ອັນນີ້ 2018 ໂບໄປໆມາໆລະຫວ່າງປະເທດໄທກັບລາວອະ 8-9 ປີ ສິ່ງໜຶ່ງທີ່ໂບນຳໄປໃຊ້ ຫຼັງຈາກທີ່ໂບຂ້າມ ແຄ່ໂບຂ້າມສະພານລາວໄປເນີ້ຍ ໂບຍັງຮູ້ສຶກວ່າໂບຈະຕ້ອງໄປໃຫ້ເປັນຄວາມພາກພູມໃຈຂອງປະເທດ. ທຸງລາວນີ້ປັກຢູ່ຫຼັງໂບ ເພາະວ່າອະໄລ? ໂບໄປໃນນາມປະທານສະໂມສອນວຽງຈັນຢູໄນເຕັດ ໂບໄປໃນນາມ ສປປ ລາວ ພາບລັກ ຫຼືວ່າໃຫ້ເຂົາຮູ້ສຶກວ່າລາວໄມ່ທຳມະດາ ລາວຈະເລີນ ລາວພ້ອມ ລາວທຸກຢ່າງ ອະໄລແບບນີ້ ໃຫ້ແບບກວ່າທີມພວກນັ້ນແບບມາເຕະ ອະໄລຢ່າງນີ້ເນາະ ເຮົາກໍດີໃຈທີ່ແບບ ເຂົາຮຽກວ່າອະໄລອະ ເຂົາແບບຕື່ນເຕັ້ນອະ ລາວແບບຢາກໄປລາວ ອະໄລຢ່າງນີ້ ໂບມັນກໍເປັນແຄ່ສ່ວນເລັກໆ ເລັກໆເອງ ແຕ່ແບບຂໍແຄ່ເປັນສ່ວນໜຶ່ງຢ່າງເງີ້ຍ ທີນີ້ກໍຈະເປັນມຸມແບບວ່າ ເຮົາກໍມາຢູ່ມານານແລ້ວນະ ກັບວົງການຟຸດບອນ ແຕ່ແຄ່ວ່າເຮົາໄມ່ໄດ້ແບບອອກໜ້າອອກອະໄລຂະໜາດນີ້ ແຕ່ໂບກໍໄມ່ເຂົ້າໃຈວ່າ ການໄດ້ກັບມາຮອບນີ້ ຄືຈິງໆ ໂບກໍຢູ່ວົງການມານານລະ ແລ້ວກໍໄມ່ເຄີຍຄິດ ໄມ່ເຄີຍຝັນວ່າຈະໂດນຕວດສອບປະຫວັດອະໄລເລີຍໃນ ສປປ ລາວ ຄືກໍງົງ ແລ້ວກໍຕົກໃຈນິດໜຶ່ງ ອະໄລຢ່າງນີ້ ຄືໂບແບບຮູ້ສຶກວ່າ ທ່ານກົວອະໄລເຫຼາະ? ເຂົາແບບນາຍົກສະມາຄົມຟຸດບອນໄທອະ ເຂົາຍັງແບບຕ້ອນຮັບເຮົາດີ ແບບ ແລ້ວກໍຮອງເລຂາ ອະໄລຢ່າງນີ້ເນາະ ລະດັບບິກໆອະ ເຂົາກໍດູແລໂບດີ ແລ້ວກໍໃຫ້ຂໍ້ຄິດ ໃຫ້ຄວາມຮູ້ໂບ ເພື່ອທີ່ອະໄລ ມອງເຫັນຊ່ອງທາງໃນການປ່ຽນແປງ ໃນການພັດທະນາ ຄຸຍກັບພີ່ເນວິນ ຊິດຊອບ ແຄ່ໄມ່ກີ່ປະໂຫຍກ ຫຼືວ່າໄມ່ໄດ້ຄຸຍ ແຕ່ໄດ້ຟັງຄວາມຄິດຂອງທ່ານ ໂບກໍເກັບກຳໄປມາເພື່ອຈະມາໃຊ້ກັບ ສປປ ລາວ ໄມ່ໄດ້ມາໃຊ້ກັບສະຫະພັນຟຸດບອນລາວ ແຕ່ມາໃຊ້ກັບທີມຕົວເອງ. ໂບຄິດວ່າຖ້າທີມໂບດີ ທີມໂບດີ ທີມໂບເປັນຕົວຢ່າງທີ່ດີ ທີມອື່ນກໍຈະຕ້ອງທຳຕາມ. ໂບຄິດແຄ່ນີ້ ໂບໄມ່ໄດ້ແບບ ກູຕ້ອງເໜືອ ກູຕ້ອງເດັ່ນ ອະໄລຢ່າງນີ້ ໄມ່ໃຊ່. ໂບໄມ່ເຄີຍຄິດວ່າໂບຕ້ອງເດັ່ນກວ່າໃຄ ແຕ່ໂບຢາກໃຫ້ນັກຟຸດບອນມີຮູບຖ່າຍເຍີະໆ ເພາະວ່າໂບຢາກໃຫ້ເຂົາພູມໃຈທີ່ເຂົາໄດ້ເປັນນັກຟຸດບອນໃນສະໂມສອນວຽງຈັນຢູໄນເຕັດ ເພາະວ່າໂບມອງວ່ານະຄອນຫຼວງວຽງຈັນເນີ້ຍ ມັນເປັນຊື່ຂອງແຂວງ ມັນຄືນ້ອງຕ້ອງພູມໃຈວ່ານ້ອງແບບເປັນຕົວແທນຂອງແຂວງອະ ນ້ອງເປັນຢູ່ໃນທີມແບບລະດັບເມືອງຫຼັກຂອງແຂວງ ແລ້ວແບບຈະມາລຳບາກຍາກຈົນອະໄລຢ່າງນີ້ໄມ່ໄດ້. ໂບຂອບຄຸນແພນນະຄະ ແພນ ລອງເທົ້າແພນ ຢາກໃຫ້ອຸດໜູນມາກໆເລີຍ. ປົກກະຕິກໍໄມ່ຄິດວ່າຈະໄດ້ມາໂຄສະນາອະໄລຂະໜາດນີ້. ແພນອະໃຫ້ຊ່ວຍລອງເທົ້າສະຕາດເນາະ ລອງເທົ້າຜ້າໃບ ຊ່ວຍເຄື່ອງອຸປະກອນນູ້ນນີ້ນັ້ນອະໄລເງີ້ຍ ທຳໃຫ້ນ້ອງໆອະມີລອງເທົ້າສະຕາດໃຊ້ເໝືອນກັນ ແລ້ວກໍມັນຂາດ ຄືມັນຂາດກໍປ່ຽນໄດ້ອະໄລຢ່າງນີ້ເນາະ. ໂບເອງກໍພູມໃຈໃນສ່ວນວ່າ ເຮົາສະເໜີໄປ ຜູ້ໃຫຍ່ຂອງແພນຮັບຟັງ ແລະກໍໄດ້ມອບສິ່ງນັ້ນມາໃຫ້ເຮົາ ມູນລະຄ່າມັນກໍເຍີະອະໄລຢ່າງນີ້ ເຖິງແມ້ວ່າຈະໄມ່ໄດ້ເປັນເງິນ ແຕ່ວ່າມັນກໍໄດ້ເປັນລອງເທົ້າ ລອງເທົ້າມັນກໍເປັນສິ່ງຈຳເປັນທີ່ສຸດສຳລັບນັກຟຸດບອນ ລອງເທົ້າສະຕາດກັບລອງເທົ້າຜ້າໃບໃຊ່ໄໝ? ອັນນີ້ກໍຄືເປັນສະປອນເຊີລາຍແລກທີ່ໂບແບບ ເຂົາເຂົ້າມາໃນສະໂມສອນໂບ ແຕ່ໄມ່ໄດ້ໃຫ້ເງິນ ແຕ່ໃຫ້ລອງເທົ້າ ມັນກໍສຸດຍອດແລ້ວ. ແລ້ວກໍບໍລິສັດອິນຟິນິຕີ້ນະຄະ ຖ້າແບບເລື່ອງມີເດຍທັງໝົດທີ່ເຫັນເນີ້ຍ ຂອງວຽງຈັນຢູໄນເຕັດ ຖ້າເຂົ້າໄປດູເນີ້ຍ ຄືມັນເປັນການຕັດຕໍ່ຂອງອິນຟິນິຕີ້ ຄືອິນຟິນິຕີ້ເປັນບໍລິສັດທຳສື່ໂຄສະນາ ແລ້ວກໍທຳລາຍການທີວີດ້ວຍ ແລ້ວກໍຊ່ວຍທຳໃຫ້ແບບພີ່ນ້ອງໄດ້ເຫັນ ການເຄື່ອນໄຫວຂອງສະໂມສອນວຽງຈັນຢູໄນເຕັດເລື້ອຍໆ. ນັ້ນກໍຂໍຂອບຄຸນບໍລິສັດອິນຟິນິຕີ້ເນາະ ແລ້ວກໍຂອບໃຈເສື້ອຜ້າຂອງເວີຊູດ. ເວີຊູດນີ້ເປັນເສື້ອກິລາທີ່ທຸກຄົນຈະເຫັນວ່າ ເຂົາອອກແບບອະໄລມາເລື້ອຍໆຢ່າງນີ້. ຂໍຂອບຄຸນເວີຊູດ ກໍຄືເຂົາເຂົ້າມາຕັ້ງແບບໂບອະ ເຂົາຊ່ວຍທີມໂບແບບ ນ້ອງໂບເອົາເສື້ອໄປອະໄລ ອອກແບບໃຫ້ອະໄລຢ່າງເງີ້ຍ. ຄືພີ່ເຂົາໜ້າຮັກມາກ ເຈົ້າຂອງນະ ເຈົ້າຂອງໜ້າຮັກມາກ ແລ້ວກໍຊ່ວຍສະໜັບສະໜູນເລື່ອງເສື້ອຜ້າອະໄລຢ່າງເງີ້ຍ ຢາກຈະເປີດຕົວໃຫ້ອະລັງການ ແຕ່ກໍ ນັ້ນແຫຼະ ມັນຫຼາຍໆຢ່າງເນາະ ກໍຢ່າສົງໄສວ່າທຳໄມເຮົາຢູ່ດີມາປ່ຽນເປັນແບຣນຊັກກາ. ຊັກການີ້ກໍຄືໂບເອງເນີ້ຍ ຕ້ອງບອກໄວ້ກ່ອນວ່າຊັກກາເນີ້ຍກໍເປັນແບຣນທີ່ໂບແບບ ຢູ່ກັບໂບມານານມາກ ແລ້ວເຂົາກໍຊ່ວຍເຫຼືອເຮົາມາຕັ້ງນານແລ້ວອະໄລຢ່າງເງີ້ຍ ແລ້ວທີນີ້ເຮົາກໍຢູ່ກັບເວີຊູດມາຈົນຄົບ ຈົນເຖິງເດືອນ ຈົນໝົດລະດູການຂອງລາວພຣີເມຍລີກອະ ຄືເຮົາໃສ່ເສື້ອເວີຊູດຕຶດໆມາ ແຕ່ທີນີ້ຂອງດິວິຊັນ 1 2 ເດືອນນີ້ໂບໃສ່ຂອງຊັກກາ. ຊັກກາເນີ້ຍນ້ອງໆກໍລົງຄວາມເຫັນວ່າມັນເບົາບາງສະບາຍ ເບົາຫວິວ ອະໄລແບບນີ້. ແລ້ວກໍຄືເພາະອະໄລເຮົາເຕະຕອນບ່າຍ 2 ຄືມັນຮ້ອນມາກເນາະ ຄືໂບກໍຕ້ອງແບບ ຄືມັນໄມ່ໃຊ່ເຮົາເປັນເຈົ້າຂອງດິວິຊັນ 1 ໃຊ່ໄໝ ເຂົາໃຫ້ເຕະບ່າຍ 2 ເຮົາກໍຕ້ອງເຕະບ່າຍ 2 ເຕະ 9 ໂມງເຊົ້າ ເຕະບ່າຍ 2 ແລ້ວຄືແບບ ເຊີ້ຍ ຄົນຈະດູໄໝນີ້ ຈະໄດ້ມີຄົນໄໝ ອະໄລແບບເນີ້ຍ. ແຕ່ກໍມີຄົນດູນະ ມັນກໍເລີຍມີດຣາມ່າເລື່ອງທາງ ເພາະວ່າໂບໄມ່ເຄີຍໄປ ໄມ່ໃຊ່ວ່າໄມ່ເຄີຍໄປ ນານໆຈະໄປຫ້ວຍຫົງທີໜຶ່ງ ໄອ້ສະໜາມເຈົ້າປັນຫາທີ່ໂບເຈີດຣາມ່າເນາະ ນັ້ນແຫຼະ ກໍໄມ່ເຄີຍໄປ ໄມ່ຄ່ອຍໄດ້ໄປ ນານໆໄປທີ ຢ່າງນີ້ ກໍນັ້ນແຫຼະ ກໍເລີຍໄມ່ເຄີຍແມ້ກະທັ່ງຮູ້ອະໄລກ່ຽວກັບສະຫະພັນ ຮູ້ແຕ່ວ່າ ອໍ ນີ້ສະຫະພັນ ແລ້ວກໍໂບແບບ ເປັນປະທານທີ່ແບບເປັນຜູ້ຍິງ ແລ້ວໂບກໍດ່າ ດ່າໄຟແລບເລີຍນະ ເປັນຄົນທີ່ດ່າເກັ່ງມາກ ເປັນຄົນທີ່ດ່າເກັ່ງມາກ ຍອມຮັບ ແຕ່ວ່າຄືຖ້າໄມ່ທຳຜິດອະ ໂບຈະໄມ່ມີສິດ ໂບໄມ່ມີສິດໄປດ່າເຂົາແນ່ນອນ ຄືໂບຄົງຕ້ອງເຕືອນມາກໆອະ ແບບ ຍັງໄງອະ ພູດຍັງໄງດີ ໂບຄົງຈະສຸດອີ່ຫຼີແຫຼະ ຫຼືວ່າແບບ ໂບໄມ່ມີທາງທີ່ແບບວ່າໂບຈະທຳ ເຂົາທຳອະໄລແບບໂລໆເລໆ ແລ້ວໂບກໍໄປດ່າເຂົາຫຼອກ ໝາຍເຖິງ ແລ້ວກໍໂບຕັ້ງໃຈມາກໆກັບການວາງແຜນໃຫ້ກັບສະໂມສອນວຽງຈັນຢູໄນເຕັດ ໂບຢາກໃຫ້ທຸກໆທີມພັດທະນາ ໄມ່ວ່າຈະເປັນທີມຂອງໂບ ໂບຢາກໃຫ້ນັກເຕະມີວິໄນ ຄືໂບຍອມຈ່າຍເງິນເດືອນນັກເຕະໃນດິວິຊັນ 1 ຄືທີມອື່ນເຂົາໃຫ້ຄ່າຊ້ອມອະໄລ ແຕ່ວ່າທີມໂບມີເງິນເດືອນ ແລ້ວກໍມີການໄປອຸ່ນເຄື່ອງປະເທດອື່ນໆເນາະ ໄປປະເທດໄທ ແລ້ວຈະໄປຍີ່ປຸ່ນ ແລ້ວເຂົາມີພາຍຸພໍດີ ເລີຍໄມ່ໄດ້ໄປ. ເອົາ ໄປເວົ້າສຳນຽງໄທເຮັດຫຍັງ ຢາກເປັນໄທຊະບໍ? ກໍເຖິງບອກວ່າຂ້ອຍຂໍອະນຸຍາດເວົ້າໄທ ຂ້ອຍອະທິບາຍຄົນໄທຟັງເນາະ ພໍເຕີຢອດໂຍເຍ ໃຫ້ຄົນໄທເຂົາຟັງແດ່ ເຂົາຟັງບໍ່ເຂົ້າໃຈ. ເຈົ້າຢ່າເຫັນແກ່ໂຕຫຼາຍ ເວົ້າພາສາໃດມັນກໍຄືກັນຫັ້ນແຫຼະ. ຄັນສົມມຸດກູເວົ້າອັງກິດກໍຊິຜິດຊັ້ນບໍ? ມາຕໍ່ ແລ້ວກໍແບບມີກຳລັງໃຈທີ່ສຸດຕອນທີ່ເຫັນພີ່ນ້ອງໄທແບບຂອນແກ່ນຢູໄນເຕັດຢ່າງນີ້ ປົບມືເຊຍ ກອງເຊຍ ປົບມືເຊຍທີມເຮົາ ແລ້ວກໍມາດູທີມເຮົາ ຊື້ຕົ໋ວມາດູທີມເຮົາ. ເປັນຫຍັງເວົ້າໄທຫວາ? ຂ້ອຍກະບອກວ່າ ຂ້ອຍຢາກໃຫ້ຄົນໄທເຂົ້າໃຈພາສາລາວເນາະ, ຂ້ອຍຢາກໃຫ້ເຂົາເຈົ້າເຂົ້າໃຈຂ້ອຍ, ຂ້ອຍກໍຕ້ອງໃຫ້ເຂົາແດ່. ຂ້ອຍຕອນນີ້ມີແຟນຄລັບນະ ທັງໄທ ແລະ ລາວ, ບາງເທື່ອເຂົາເຂົ້າໃຈໄປເອງມັນກໍຍາກ. ຂ້ອຍຊິເວົ້າໄທ ຫຼື ລາວ ໃຫ້ເຈົ້າເປີດໃຈ, ເຈົ້າຢ່າຄິດວ່າຕ້ອງເປັນພາສາລາວເທົ່ານັ້ນ ໃນໂລກໃບນີ້. ເຈົ້າເປັນຄົນລາວ ເຈົ້າຕ້ອງເວົ້າລາວເທົ່ານັ້ນ, ບໍ່ແມ່ນ. ເຈົ້າເປັນຄົນລາວ ໃຫ້ຄວາມປະພຶດເຈົ້າເປັນລາວ. ສັນຊາດເຈົ້າຊິເປັນອາເມລິກາ, ການາດາ, ອອສຕາລີ, ຢູ່ຣັດເຊຍ ຫຼື ຢູ່ໃສ, ພາສາບໍ່ຈຳເປັນເນາະ. ຄົນລາວຫັ້ນນະ ຟັງພາສາໄທເຂົ້າໃຈ 98 ເປີເຊັນ, ແຕ່ຄົນໄທຟັງພາສາລາວເຮົາຫັ້ນນະ ເຂົ້າ ຂົ້າໃຈແຕ່ໜ້ອຍດຽວ. ຂ້ອຍບໍ່ຢາກໃຫ້ເຂົາຄິດໄປເອງ ຫຼືວ່າຄິດວ່າຂ້ອຍຫັ້ນນະ ເວົ້າວ່າອີ່ຫຍັງຫັ້ນນະ ເຂົ້າໃຈບໍ່? ໃຫ້ເວົ້າຫວຽດ ໃຫ້ເວົ້າຈີນກໍໄດ້ເນາະ ເພື່ອອີ່ຫຍັງ? ມັນຊິເປັນອີ່ຫຍັງໃນເມື່ອວ່າຕອນນີ້ເຈົ້າກໍຮູ້ວ່າແຟນຄລັບ ເຈົ້າກໍຮູ້ແລ້ວວ່າກູສັນຊາດໄທເດ ແລ້ວເຂົາຊິບອກວ່າ ໂອ້ຍ ຂໍໂທດ ຂ້ອຍເວົ້າໄທບໍ່ໄດ້. ຂ້ອຍຄືວ່າ ເຈົ້າໄດ້ຟັງບໍ່ວ່ານາຍົກລັດຖະມົນຕີນະ ເຂົາເຈົ້າເປີດໃຈເລື່ອງເສດຖະກິດເຮົາແລ້ວເນາະ ວ່າເຮົາຄວນຊິໃຊ້ທຸກພາສາເພື່ອເປີດຮັບຕ້ອນໃຫ້ມີການເຄື່ອນໄຫວຂອງທຸລະກິດຕ່າງໆ. ນາຍົກລັດຖະມົນຕີເຮົານາ ນາຍົກທ່ານທອງລຸນນະ ເຈີຄົນໄທລາວກໍເວົ້າໄທໄດ໋ ລາວບໍ່ໄດ້ເວົ້າລາວຕະຫຼອດໄດ໋. ເນາະ ໃຈກວ້າງໆ ບໍ່ເຈີຄົນໃຈແຄບມາຫຼາຍລະ ເປີດໃຈແດ່ ແມ່ນຫຍັງຕ້ອງເວົ້າລາວ ແມ່ນຫຍັງຕ້ອງເວົ້າໄທນີ້ ເຊົາສາ. ສູເຂົ້າໃຈບໍ່ເວົ້າບໍ່ ແຄ່ນັ້ນແຫຼະ. ເຈົ້າເຂົ້າໃຈຂ້ອຍເວົ້າໄທບໍ່? ເຈົ້າເຂົ້າໃຈກະໂອເຄ ເຈົ້າບໍ່ເຂົ້າໃຈກະໃຫ້ໂອກາດໃຫ້ຄົນໄທເຂົາເຂົ້າໃຈນຳແດ່. ເປັນຫຍັງໄທມັນຊິບໍ່ເຂົ້າໃຈ? ມີແຕ່ຢອກ. ໂອເຄ ຂ້ອຍຂ້າມລາວໄປຊະເນາະ ຂ້ອຍຊິບໍ່ເຫັນ. ຂໍອະນຸຍາດປິດຄອມເມັນນະຄະ. ໂອເຄ ນີ້ກໍເປັນເລື່ອງທີ່ໂບເລືອກທີ່ຈະທຳສະໂມສອນວຽງຈັນຢູໄນເຕັດເນາະ. ມັນມີອຸປະສັກມາກ ໂດຍໄມ່ຄິດໄມ່ຝັນວ່າຄົນທີ່ມາເປັນອຸປະສັກຈະຄືຄົນທີ່ທຳທີມຟຸດບອນເໝືອນກັນ. ຄືພໍຮູ້ວ່າທຳທີມ ທຳໄມໄມ່ຊ່ວຍ ໄມ່ຜັກດັນ ໄມ່ໃຫ້ກຳລັງໃຈ ໄມ່ສະໜັບສະໜູນ? ທຳໄມຂວາງ? ທຳໄມເຖິງຕ້ອງທຳໃຫ້ມັນຍາກ? ທັງໆທີ່ມັນດີໄມ່ໃຊ່ຫຣອ ທີ່ຈະມີຄົນມາດູເຍີະໆ? ພໍມີຄົນມາດູເຍີະໆ ມັນກໍຈະມີສະປອນເຊີເຍີະໆ. ທຳໄມກັບມອງວ່າເຮົາເຂົ້າມາທຳໃຫ້ມັນວຸ່ນວາຍ ອະໄລແບບເນີ້ຍ? ໜຶ່ງຄື ຖ້າໄມ່ໄດ້ດູສື່ເລີຍ ຫຼືວ່າແບບໄມ່ເລືອກທີ່ຈະປ່ຽນ ໄມ່ເລືອກທີ່ຈະປ່ຽນ ຫຼືວ່າເປີດໃຈ ມັນກໍໄມ່ຕ່າງຈາກນ້ຳເຕັມແກ້ວໃຊ່ໄໝ? ແບບ ເຮົາທົນຢູ່ໃນສະພາບແບບໄມ່ມີກອງເຊຍ. ສະໜາມຟຸດບອນທຸກສະໜາມໃນລາວເກົ່າມາກ ເພາະມັນໄມ່ມີກອງເຊຍໄປດູ ແດດເລຍຈົນກອບເລີຍ ຢ່າງເງີ້ຍ. ໂບກໍແຄ່ຮູ້ສຶກແບບວ່າ ເຮີ້ຍ ຢາກມີເງິນເຍີະໆ ໂອ້ຍ ຄືບໍ່ລວຍແດ່ ແບບ ຄືບໍ່ລວຍໆແດ່ວາ ຊິແບບເຮັດນັ້ນເຮັດນີ້ຈັ່ງຊີ້ນະ. ອັນນີ້ກໍເປັນຄວາມຝັນຂອງໂບ ແຕ່ໂບກໍໝັ້ນໃຈວ່າແບບຫຼັງຈາກນີ້ເນາະ ພໍມັນມີເຫດການວຸ່ນວາຍມາກມາຍ ຫຼາຍຢ່າງທີ່ເຂົ້າມາ ສິ່ງໜຶ່ງທີ່ໂບໄດ້ຮຽນຮູ້ກໍຄື ຕອນທີ່ເລື່ອງ 13 ໝູປ່າໃຊ່ໄໝ? ກໍທີ່ວ່າທາງລາວເນາະ 1623 ສົ່ງຄົນໄປຊ່ວຍ ສົ່ງຄົນໄປຊ່ວຍ ພໍລາວເຂື່ອນແຕກ ພີ່ນ້ອງໄທກັບມາຊ່ວຍລາວຈົນລົ້ນຫຼາມມາກ ແລ້ວກໍເປັນຄລິບວິດີໂອທີ່ໂບໄດ້ໄປຂອບຄຸນເປັນພາສາໄທໃຊ່ໄໝ? ຂອບຄຸນພີ່ນ້ອງຊາວໄທທີ່ໄມ່ຖິ້ງນະຄະ ຈຳໄດ້ໄໝ? ນີ້ຄືຄລິບທີ່ທຳໃຫ້ແບບຄົນແຊໃນໂລກອອນລາຍເຍີະມາກ. ນັ້ນກໍເປັນຄລິບທີ່ທຳໃຫ້ໂບກັບມາລຸກຂຶ້ນມາອີກຄັ້ງໜຶ່ງ. ແລ້ວມາມີເລື່ອງອີກທີ່ວ່າເລື່ອງຂອງໂບເນີ້ຍຖືກ ເລື່ອງໂບຖືກແບນໂດຍສະຫະພັນບານເຕະຟຸດບອນລາວເນາະ ຈົນມີຂ່າວໄປເຖິງປະເທດໄທໃຊ່ໄໝ? ແລ້ວກາຍເປັນປະເດັນອີກລອບໜຶ່ງ ແລ້ວກໍເຂົາລະບຸສັນຊາດໄປເລີຍ ອະໄລຢ່າງນີ້ເນາະ ວ່າເປັນຄົນໄທນູ່ນນີ້ນັ້ນ ກໍເລີຍກາຍເປັນອີກກຳລັງໃຈທີ່ແບບເກີດຂຶ້ນຈາກຄົນທີ່ເຮົາກໍໄມ່ຮູ້ຈັກມາກມາຍ ທັງໄທແລະລາວ ຫວຽດກໍດີ ຈີນກໍດີ ອັງກິດ ອາເມລິກາ ພີ່ນ້ອງຕ່າງໆຈາກທົ່ວໂລກ ທີ່ໂບກໍເລີຍວ່າ ເຂົາໄປຮູ້ຂ່າວນີ້ມາໄດ້ຍັງໄງ? ກໍເລີຍຮູ້ວ່າ ອໍ ວຽງຈັນທາມກໍແປຂ່າວໂບນະ ຂ່າວລາວເນີ້ຍເປັນພາສາອັງກິດ. ພີ່ນ້ອງລາວທີ່ຢູ່ເມືອງນອກກໍໃຫ້ກຳລັງໃຈ ພີ່ນ້ອງຊາວໄທອ່ານພາສາອັງກິດອອກ ເຂົາກໍຕິດຕາມ ຫຼືແບບເຂົາເຫັນອະໄລເງີ້ຍ ເຂົາກໍຕິດຕາມເຮົາ ອະໄລຢ່າງນີ້ເນາະ ເຂົາກໍໃຫ້ກຳລັງໃຈເຮົາ ເຂົາໄມ່ໄດ້ຊ້ຳເຕີມເຮົາ. ສິ່ງໜຶ່ງທີ່ໂບແອບຕົກໃຈນິດໜຶ່ງຄື ດຽວມາ ແບັດໝົດ ໄມ່ຮູ້ຈະທັນໄໝ 30 ວິນາທີ. ທັນໄໝວະ ປະມານນີ້. ກໍເຂົາໃຫ້ກຳລັງໃຈໂບມາກກວ່າທີ່ຈະຊ້ຳເຕີມ ແບບວ່າ ເອີຍ ສົມນ້ຳໜ້າມຶງ ອະໄລຢ່າງນີ້ ໄມ່ມີ ໄມ່ມີເລີຍ ໄມ່ມີ ໄມ່ມີ. ແຕ່ມັນເສຍໃຈອະ ມັນເສຍໃຈຕົງທຳທີມບອນອະ ມັນກໍເງິນໂບນະ ໂບໄມ່ໄດ້ເອົາເງິນຂອງສ່ວນກາງ ຫຼື ຂອງໃຄມາທຳ ເປັນເງິນທີ່ເປັນນ້ຳພັກນ້ຳແຮງຂອງໂບ ທີ່ໂບທຳງານມາຕັ້ງແຕ່ປີ 2010 ອະ ທີ່ໂບເກັບໄວ້ອະ. ແລ້ວກໍທີ່ໂບແບບດີລສະປອນເຊີຈາກສິງ ຈາກເມເຈີ ທີ່ມີຄອນແທັກຕັ້ງແຕ່ນູ້ນສະໄໝກ່ອນໆ ອະ ແລ້ວແບບມັນກໍເປັນນ້ຳພັກນ້ຳແຮງຂອງໂບ ທີ່ໂບແບບສະສົມມາ. ຖ້າໂບເອົາເງິນສ່ວນກາງອະ ມາໃຊ້ເນາະ ແລ້ວມາອວດອະໄລຢ່າງນີ້ອະ ມັນກໍໜ້າຊັງອະແຫຼະ. ແຕ່ອັນນີ້ມັນເງິນທີ່ເຮົາເກັບ ຄືໂບເອງອະ ໄມ່ໄດ້ຄິດວ່າເປັນປະທານແລ້ວແບບ ໂອ້ ບ້ານລວຍອະໄລຢ່າງນີ້ຫຼອກ. ຄືເງິນທຳທີມຂອງທີ່ລາວອະ ມັນໄມ່ໄດ້ແບບ 100 ລ້ານ 1,000 ລ້ານອະ ມັນຫຼັກລ້ານ ແຕ່ມັນໄມ່ໄດ້ໝົດເຍີະເໝືອນທີ່ໄທ. ເພາະວ່າອະໄລ ທີມລາວອະ ສ່ວນໃຫຍ່ຈະເຕະໃນນະຄອນຫຼວງ ໄປເຕະຕ່າງແຂວງກໍຢູ່ປະມານສະຫວັນນະເຂດ ຫຼວງພະບາງ ຢ່າງນີ້ເນາະ ມັນກໍເລີຍແບບການເດີນທາງອະ ມັນກໍເລີຍປະຢັດຄ່າໃຊ້ຈ່າຍ. ແຕ່ທຳໄມໂບເຖິງຊອບໄປອຸ່ນເຄື່ອງທີ່ຕ່າງປະເທດ ຢ່າງໄທ ຢ່າງອະໄລຢ່າງນີ້ ເພາະວ່າເຮົາຈະເກັ່ງຂຶ້ນເມື່ອເຮົາໄດ້ຢູ່ໃກ້ຄົນເກັ່ງ. ເຮົາຈະພັດທະນາໄດ້ກໍຕໍ່ເມື່ອເຮົາໄດ້ຢູ່ໃກ້ກັບຄົນທີ່ມີຄວາມສາມາດ. ຖ້າເຮົາຢູ່ກັບຄົນທີ່ຂະຫຍັນຊ້ອມຟຸດບອນ ເຮົາກໍຈະຕ້ອງເປັນຄົນໜຶ່ງທີ່ຂະຫຍັນຊ້ອມຟຸດບອນ. ແລ້ວຢູ່ກັບຄົນຕື່ນເຊົ້າ ເຮົາກໍເປັນແບບນັ້ນ. ແລ້ວຢູ່ໃກ້ໃຄ ເຮົາກໍເປັນແບບນັ້ນ. ຢູ່ໃກ້ກອງຂະຫຍະ ເຮົາກໍເໝັນກິ່ນຂະຫຍະ. ແລ້ວຢູ່ໃກ້ນ້ຳຫອມ ມັນກໍຕ້ອງມີກິ່ນນ້ຳຫອມຕິດ. ຢ່າງເງີ້ຍ ໂບເຊື່ອແບບນີ້ ໂບຮູ້ສຶກວ່າ ເຮີ້ຍ ຖ້າເຮົາຢາກຈະເກັ່ງ ຢາກຈະພັດທະນາໃຫ້ດີຂຶ້ນ ເຮົາຕ້ອງໄປອຸ່ນເຄື່ອງກັບຄົນທີ່ເຂົາເກັ່ງກວ່າເຮົາ ເພາະເຮົາຈະໄດ້ເກັ່ງໄມ່ເທົ່າເຂົາ ແຕ່ເຮົາກໍຈະໄດ້ແບບພັດທະນາຂຶ້ນ. ໄປດູວິໄນຂອງໄທ ໄປອະ ມັນກໍໃຊ້ເງິນເຍີະນະ ແບບຕັ້ງນັກເຕະກີ່ຄົນອະໄລເງີ້ຍ ແຕ່ໂບອະ ໄມ່ໄດ້ມອງວ່າມັນໝົດເທົ່າໄຫຼ່ ໂບມອງວ່າເຮົາຈະໄດ້ອະໄລກັບມາ. ມັນເປັນເງິນທີ່ເຍີະມາກ ແລ້ວໂບກໍຍອມຮັບວ່າມັນສ່ຽງ. ເຂົາກໍພູດຢູ່ວ່າ ເອີຍ ເອົາເງິນມາລົງກັບຟຸດບອນລາວອະ ມັນໄມ່ໄດ້ອະໄລຫຼອກນະ ຢ່າງເງີ້ຍ. ໄມ່ໃຊ່ເພາະວ່ານັກເຕະໄມ່ເອົານະ ແຕ່ວ່າ ຄືເຂົາກໍເຕືອນກັນໝົດເລື່ອງຜູ້ໃຫຍ່ນະ. ໂບໄມ່ເຊື່ອໃຄເຕືອນ ເພາະວ່າໂບໄມ່ເຈີກັບຕົວເອງ ໂບຈະໄມ່ເຊື່ອເລີຍ ຢ່າງເງີ້ຍ. ໃຄໆກໍເຕືອນໂບວ່າແບບໄມ່ຕ້ອງໄປທຸ່ມກັບທີມຊາດ ໄມ່ຕ້ອງໄປສົນໃຈອະໄລຢ່າງເງີ້ຍເນາະ ແບບໃຫ້ເຮົາແບບໄປທຳລີກນ້ອຍໆຂອງເຮົາດີກວ່າ. ໂບກໍເລີຍບອກວ່າ ອ້າວ ຖ້າເຮົາໄມ່ເຕະ ຕອນແລກກໍເຂົາບອກວ່າໄມ່ຕ້ອງສົ່ງທີມກັບມາເຕະໃນດິວິຊັນ ຫຼືວ່າໃນລາວພຣີເມຍລີກຫຼອກ ເພາະວ່າມັນໄມ່ມີອະໄລແບບເງິນ ກໍຢ່າງທີ່ຮູ້ກັນແຫຼະ ແບບ ຄືຖ້າມັນດີອະ ທີມມັນກໍເຍີະ ທີມມັນກໍສົ່ງຄົບອະ ມັນກໍ 16 ທີມອະ ຈາກ 10 ກວ່າທີມອະ ເຫຼືອແປດທີມອະ ລາວພຣີເມຍລີກມັນເຕະກັນໄດ້ຍັງໄງແປດທີມ ແລ້ວອີກ 10 ກວ່າທີມໄປໄໜ? ເພາະວ່າມັນໄມ່ໄດ້ເງິນ ມັນໄມ່ມີເງິນ ໄມ່ມີສະປອນເຊີ ເຂົາກໍຖອນ. ຄືແບບ ອັນເນີ້ຍມັນກໍເປັນອະໄລທີ່ແບບທ້າທາຍໂບວ່າ ເຕະ D1 ອະ ມີ 11 ທີມ ໂບເຕະ D1 ມີ 11 ທີມ ເຕະ 9 ໂມງອະ ເຕະບ່າຍ 2 ໂບຈະໄປເອົາເງິນສະປອນເຊີຈາກໄໜ? ໃຄຈະມາດູ? ນີ້ກໍເປັນຄຳຖາມຂອງໂບນະ ມັນເປັນອະໄລທີ່ທ້າທາຍໄປໝົດເລີຍ ວ່າກອງເຊຍໂບຈະໄປນັ່ງຕົງໄໜ ອະໄລແບບນີ້. ຄືຄວາມຫວັງດີໃນສ່ວນຂອງມອງວ່າ ມັນກໍເປັນພາບລັກເນາະ ເພາະມັນຈັດຢູ່ຫ້ວຍຫົງ ຫຼືຍັງໄງ ເຂົາຄິດວ່າມັນເປັນອະໄລ ແບບ ກອງເຊຍຈະນັ່ງໄໜອະ ກອງເຊຍຈະນັ່ງດູຍັງໄງ ປ້າຍຕິດຕົງໄໜ ອະໄລຢ່າງນີ້ ເຮົາແຄໄປໝົດເລີຍ ເພາະວ່າເຮົາຮູ້ສຶກວ່າທຸກຢ່າງມັນຄືເລື່ອງຈຳເປັນ ມັນຄືການສ້າງພາບ ແລ້ວນັກເຕະຈະມີກຳລັງໃຈເຕະຕອນບ່າຍ 2 ອະ ແບບແຄ່ໂບໄປເຊຍ ໂບຍັງຈະເປັນລົມເລີຍອະ. ໂບຢາກ 4 ໂມງເຢັນ ແຕ່ຜູ້ຈັດເຂົາໄມ່ເຕະ ເຂົາຈະເຕະບ່າຍ 2. ອະໄລແບບນີ້. ເຮົາກໍຄິດ ເປັນອະໄລທີ່ແປກ ເຂົ້າເມືອງຕາຫຼິວກໍຫຼິວຕາຕາມ ຄື ເຕະບາດສອງນັດ ແຕ່ໂບໄມ່ບົ່ນ ໂບກໍໄມ່ບົ່ນ. ແລ້ວມາ ແບບ ມັນກໍເປັນງົບປະມານ ນັກກິລາ ຊຸດເຊີດ ອະໄລຢ່າງນີ້ ເສື້ອຊ້ອມ ເບ້ຍຊ້ອມ ອຸປະກອນ ເຮົາກໍຈ່າຍຕັງນະ. ອັນນັ້ນນະ ສຕລ ຍັງມີຟີຟ້າເອົາເງິນງົບປະມານສ່ວນກາງມາໃຫ້ໃຊ່ໄໝ? ອັນນີ້ໄມ່ມີ ໄມ່ມີ ເງິນສ່ວນຕົວ ເງິນສະປອນເຊີ ໄມ່ໄດ້ເປັນລູກຈ້າງໃຄ ເງິນເກັບ ເກັບຈາກໄຫນ? ໂອ້ຍ ໂບ ຕັ້ງແຕ່ 2008 2009 ເນາະ ວ່າງໆນີ້ຢາກໃຫ້ໄປດູເຟສບຸກຈັງເລີຍ. ເຂົາຄົງຈະໄມ່ດູ ເຂົາຄົງຈະຄາວຽກ ກໍເສຍໃຈນັ້ນແຫຼະ. ຍັງໄມ່ພໍ ວັນນີ້ກໍເຫັນຈົດໝາຍ ຂໍ້ອ່ານອະ ໃສ່ຮ້າຍປ້າຍສີສະຫະພັນ. ເຮີ້ຍ ຂຽນໄປໃຫ້ຕຳຫຼວດບອກວ່າໂບອະໄປໃສ່ຮ້າຍປ້າຍສີສະຫະພັນ. ປະໂຫຍກໄຫນໂບໃສ່ຮ້າຍເຫລອ? ໂບຢາກເຄຍນະ ແຕ່ເຂົາຄົງໄມ່ເຄຍກັບໂບຫຼອກ. ຖ້າເຂົາເຄຍ ເຂົາຮຽກໂບໄປຄຸຍນານລະ. ເຂົາເລືອກທີ່ຈະໃຊ້ແບບ ຮຽກຕຳຫຼວດ ແລ້ວກໍລົງດ່າໂບເລີຍ. ຄືເຂົາຄົງຈະກຽດໂບອະ ເອົາຈິງໆ ແຕ່ໂບໄມ່ກຽດເຂົານະ. ອັນນີ້ໂບໄມ່ໄດ້ລະບຸຊື່ ໂບໄມ່ໄດ້ລະບຸຊື່ ແຕ່ເຂົາຄົງຈະກຽດໂບອະ ໄມ່ຮູ້ວ່າເພາະອະໄລ ທຳໄມເຖິງກຽດ ແຕ່ວ່າໂບປ່ຽນແປງອະໄລໄມ່ໄດ້. ມີຄົນບອກໃຫ້ໂບວ່າ ໂບ ເຂົາໜ້າກົວຢ່າງນັ້ນຢ່າງນີ້ ໂບຈະບອກວ່າເຂົາໄມ່ໃຊ່ສັດຕູຂອງໂບ. ໂບໄມ່ເຄີຍຄິດວ່າຄົນທີ່ທຳໂບຄືສັດຕູ. ແຕ່ໂບໄມ່ເຂົ້າໃຈວ່າ ໂບໄປທຳອະໄລໃຫ້ເຂົາເຫລອ? ເລື່ອງນີ້ເຫລອ? ວັນນີ້ອະ ໂບກໍໄດ້ຖ່າຍພາບທາງເນາະ ຕອນໂບໄປຖົມດິນອະ. ຄ່າການຖ່າຍພາບທາງທີ່ມັນຄືພາບທາງອະ ແລ້ວເຮົາໄປຖົມດິນ ຄືໂບງົງໆວ່າ ຖ້າໄມ່ມີ ເອົ້າ ລົດເບນເນີ້ຍ ຖ້າກະຈົກມັນກົດຂຶ້ນໄມ່ໄດ້ ເຮົາຈະໄປບອກສູນວ່າກະຈົກມັນກົດຂຶ້ນໄດ້ເຫລອ? ເຮົາກໍຕ້ອງບອກປັນຫາມັນໃຊ່ໄໝ? ກະຈົກມັນກົດຂຶ້ນໄມ່ໄດ້ ລົດເບນເນີ້ຍ ເຂົາກໍຕ້ອງສ້ອມກະຈົກໃຫ້ເຮົາໃຊ່ໄໝ? ມັນກໍຕ້ອງສ້ອມທີ່ກະຈົກໃຊ່ໄໝ? ເນີ້ຍ ທາງເນີ້ຍ ໂບກໍ ໂອ້ໂຫ ໂບແຄ່ຈະຕັ້ງໃຈຖ່າຍຄຳວ່າ ເນີ້ຍ ໂບຢູ່ໜ້າສະຫະພັນບານເຕະແຫ່ງຊາດລາວນະ ແລ້ວມີຄົນມາຄອມເມັນວ່າ ເອົ້າ ເອື້ອຍໂບມາອັດຕະປືແລ້ວເຫລອ? ແຄ່ນັ້ນແຫຼະ ມັນກໍເລີຍເປັນປະເດັນວ່າໂບອະໄປວິຈານວ່າ ເຮີ້ຍ ໂບກໍເລີຍຄິດ ອໍ ນຶກວ່າໂບຢູ່ອັດຕະປືເຫລອ? ໄມ່ໃຊ່ ໂບໄມ່ໄດ້ຢູ່ອັດຕະປື. ຄືໂບກຳລັງຈະທຳໃຫ້ດູວ່າ ໄມ່ວ່າທາງທີ່ໄຫນໃນປະເທດລາວອະ ຄ່າດິນອະ ມັນລົດລະ 1.4 ລ້ານ 1.5 ລ້ານ ລົດຊາຍ 6 ແສນ ລົດຫີນ 7 ແສນ 6 ແສນນີ້ແຫຼະ. ຄືຈິງໆອະ ມັນຈະທຳອະໄລໃຫ້ຄົນມັນສະດວກສະບາຍຂຶ້ນນະ ເຮົາເອົາເງິນສ່ວນຕົວເຮົາກໍໄດ້ ຄືແບບມາຫານກັນທັງຊອຍທັງໝູ່ບ້ານກໍໄດ້ ເລີ່ມຈາກຕົງນີ້ກ່ອນເນາະ. ໄມ່ຕ້ອງໄປປະຈານ ໂບກໍຍັງເອົາດິນເອົາຫີນໄປກົບ ຖ້າເຂົາໃຫ້ໂບກົບ ໂບກໍກົບ. ວັນນີ້ໂບກໍສົ່ງຂໍ້ຄວາມຫາຜູ້ໃຫຍ່ໃນ ສຕລ ນະ ວ່າໂບຈະໄປຂໍອະນຸຍາດໄປທຳທາງໃຫ້ ໄມ່ໄດ້ໄປທຳໃຫ້ມັນເປັນຄອນກຣີດລາດຢາງ ຊີເມັນເສີມເຫຼັກນະ ແຕ່ຈະແບບວ່າ ເອົາຫີນໄປດິນໄປປິດຫຼຸມອະໄລຢ່າງເงี้ຍ ຢ່າງນ້ອຍກໍສຳນຶກຜິດທີ່ແບບໄປປະຈານທາງໜ້າສະຫະພັນອະໄລຢ່າງເงี้ຍ ເພາະວ່າປະທານເຂົາກໍຢູ່ມາໄດ້ຕັ້ງ 8-9 ປີ ທາງແບບນັ້ນ ເຂົາໄມ່ເຫັນບົ່ນເລີຍ. ໂບເພິ່ງໄປດູເອງ ບົ່ນລະ ປະມານເນີ້ຍ. ໂບກໍເປັນຄົນແບບນີ້ແຫຼະ ຂີ້ບົ່ນ. ແລ້ວກໍແບບ ໂບຢາກຈະບອກ ທີ່ແບບມີຄົນມາແບບ ເອີຍ ໂບກັບປະເທດໄທ ກັບປະເທດໄທ ໂບຢາກຈະບອກວ່າ ເຮີ້ຍ ຢູ່ທີ່ລາວມັນກໍບ້ານໂບ ຖ້າບ້ານເຮົາອະມັນໄມ່ປອດໄພຈິງໆອະ ໃຫ້ໂບຕາຍ ມັນກໍບ້ານໂບ ຢ່າງເงี้ຍ ເລືອດໂບມັນກໍຢູ່ໃນນີ້ ຢ່າງເงี้ຍ ແລ້ວໂບກໍຄິດວ່າແບບ ໂອ້ໂຫ ເນີ້ຍ ມີຄົນມາບອກຈະໂດນອຸ້ມໂດນອະໄລແບບນີ້ແບບເຍີະມາກ ໂບກໍບອກວ່າ ນີ້ມັນປີ 2018 ເຫດຜົນແບບການຈາກໂລກນີ້ໄປຂອງໂບຄື ຕາຍເພາະຜິດກັບໃຄ ໄມ່ຄຸ້ມຫຼອກ ມັນເໝືອນແບບ ໂບບອກວ່າ ເຂົາມີສິດທຳອະໄລໂບກໍໄດ້ ຈິງໆ ໂບທຳອະໄລເຂົາໄມ່ໄດ້ ແຕ່ໂບຈະໄມ່ໜີ ເພາະໂບໄມ່ຜິດ ແລ້ວຖ້າໂບຜິດ ກໍບອກວ່າໂບຜິດອະໄລ ກົດທີ່ໂດນລົງໂທດຄືອະໄລ ແຄ່ນັ້ນ ແບບ ມັນແຍ່ຕົງແບບ ເໝືອນເຮົາໄມ່ຮູ້ຈັກກັນອະໄລເງີ້ຍ ໂບກໍເພິ່ງອັດສີດໄປ ເຂົາໄມ່ເຫັນອອກຈົດໝາຍຂອບຄຸນ ແຕ່ພໍມີເລື່ອງວິຈານທາງ ເຂົາໂພສລົງເຟສບຸກເລີຍ ໂບກໍເສຍໃຈ ກໍຕົກໃຈ ກໍງົງ ແລ້ວກໍມີທັງຄົນເຂົ້າຂ້າງ ແລ້ວກໍຄົນໄມ່ເຂົ້າຂ້າງ. ສິ່ງທີ່ໂບຮັບຜິດຊອບຄືລາອອກຈາກການເປັນປະທານ ເພາະວ່າໂບຄົງຈະໂດນ ໂບຈະຕາໜ້າຢູ່ໃນຕຳແໜ່ງປະທານໄດ້ຍັງໄງ ໃນຂໍ້ຫາປະຈານແຜ່ນດິນ ຫຼືແບບໂດນແບນ ເພາະວ່າໂກງເງິນອະໄລຢ່າງນີ້ ກໍແບບ ຖ້າໂບໂດນແບນເພາະໂກງເງິນ ໂບກໍອາຍແລ້ວນະ ໂບກໍຈະລາອອກເໝືອນກັນ. ອັນນີ້ໂບໂດນແບນເພາະໂບໄປພູດເລື່ອງທາງ ໂບກໍລາອອກ ໂບກໍໄມ່ເປັນປະທານ ແຕ່ໂບໄມ່ຫຍຸ້ງກັບວົງການ ຄືໂບຈະໄມ່ຫຍຸ້ງກັບ ສຕລ ແຕ່ໂບກໍຊ່ວຍທີມໂບເໝືອນເດີມ. ຕອນນີ້ໂບກໍຖອດໃຈ ໂບທໍ້ ແຕ່ນັກເຕະໂບມາໃຫ້ກຳລັງໃຈໂບ ພີ່ນ້ອງປະຊາຊົນມາໃຫ້ກຳລັງໃຈໂບ ແຟນຄລັບມາໃຫ້ກຳລັງໃຈໂບ. ໂອ້ ໂບມີແຟນຄລັບ ໂອ້ ฉัນມີ FC ມີຄົນທຳເສື້ອມາໃຫ້ ແຕ່ງກອນ ແຕ່ງຮູບ ວູ້ ໄມ່ເຄີຍຄິດມາກ່ອນວ່າຈະມີອະໄລແບບນີ້ເນາະ ແບບໄມ່ໄດ້ຄິດວ່າຕົວເອງສຳຄັນ ຫຼືວ່າຄິດວ່າຕົວເອງແບບເປັນລູກເຕົ້າເຫຼົ່າໃຄຢ່າງເງີ້ຍ ແຕ່ວ່າໂບຄິດແຄ່ວ່າ ທຸກຄົນຮູ້ຈັກໂບ ເພາະໂບທຳອະໄລ ໄມ່ໄດ້ຮູ້ຈັກໂບເພາະວ່າໂບເປັນລູກໃຄຫຼານໃຄ. ໂບກໍຕົກໃຈທີ່ ສຕລ ໃຫ້ໄປຄົ້ນປະຫວັດໂບກັບຕຳຫຼວດ ຮຽກໂບໄປສອບ. ຄືແບບ ຈິງໆ ອະ ພິມກູເກີນອະ ມັນກໍຂຶ້ນແລ້ວນະວ່າໂບແບບທຳອະໄລ ເປັນໃຄອະໄລແບບນີ້ ມັນໂຄດຈະສາທາລະນະເລີຍ. ໂບກໍເລີຍລອງພິມຊື່ເຂົາດູບ້າງ ປະຫວັດເຂົາກໍ ໂຫ ເຍີະເລີຍ ໂດນແບນ ໂດນອະໄລແບບນີ້. ໂບກໍຍັງແບບ ໂອ້ໂຫ ໂດນຂະໜາດນີ້ກໍຍັງມີຄວາມອົດທົນນະ ຍັງໄມ່ເຫັນມີໃຄທຳອະໄລເຂົາໄດ້ເລີຍ ເພາະວ່າເຂົາຖືກໄງ. ໂບຄິດວ່າເໝືອນກັນ ຖ້າເຮົາໄມ່ຜິດສັກຢ່າງ ທຳໄມຕ້ອງກົວ? ຄືເຮົາຍອມຮັບຜິດ ເຮົາຍອມຮັບຜິດກໍພໍ ຢ່າງນີ້ເນາະ. ທີນີ້ກໍວັນນີ້ເນາະ ໂບກໍມາທຳທາງ ທຳອະໄລຢ່າງນີ້ແຫຼະ ຊ່ວຍເຂົາໄປ. ແຕ່ໂບຢາກຈະບອກຢ່າງໜຶ່ງນະວ່າ ໂບໄມ່ເຄີຍຄິດວ່າຜູ້ໃຫຍ່ທີ່ເຂົາກຳລັງອະໄລໂບຢູ່ຕອນເນີ້ຍ ຄືສັດຕູຂອງໂບ. ຖ້າປຽບທຽບອະ ເຂົາເໝືອນລຸ້ນພີ່ມະຫາວິທະຍາໄລ ແລ້ວໂບເປັນເດັກອະນຸບານ. ຜູ້ໃຫຍ່ລະດັບມະຫາວິທະຍາໄລຈະມາລັງແກເດັກອະນຸບານທຳໄມ? ມັນຄົນລະເບີ ເຂົ້າໃຈໄໝ? ລະດັບເຂົາອະຕ້ອງໄປນູ້ນ ໄປຕໍ່ສູ້ກັບນາຍົກສະມາຄົມຟຸດບອນປະເທດອື່ນໆ ນູ້ນ ໃຫ້ມັນສະເໝີກັນອະ ລະດັບນາຍົກກັບນາຍົກ. ອັນເນີ້ຍໂບຂີ້ຕີນແກເອງ. ບາງທີໂບອະມອງວ່າຍິ່ງໂບເປັນຜູ້ນຳ ໂບຍິ່ງ ໂບເກັບຂະຫຍະ ໂບເກັບຂະຫຍະຕອນມີກິດຈະກຳແຂ່ງແລ້ວ ໂບເກັບຂະຫຍະເອງ ຕັກນ້ຳເອງ ອະໄລເອງໝົດ ເພາະວ່າຮູ້ສຶກວ່າການເປັນຜູ້ນຳຕ້ອງທຳໃຫ້ດູ ແລ້ວເຂົາຈະເຫັນ ເຂົາເຫັນແລ້ວເຂົາເຖິງຈະທຳ. ນີ້ຄືສິ່ງທີ່ໂບຍຶດຖືແລະປະຕິບັດມາຕະຫຼອດການເປັນປະທານສະໂມສອນ ຈົນໂບຈົບແລ້ວ ໂບລາອອກແລ້ວ ໂບມາເປັນສະປອນເຊີເສີຍໆ ແຕ່ໂບກໍໄມ່ຢຸດທຳ. ໂບຢາກໃຫ້ນ້ອງໆ ນັກຟຸດບອນ ໄມ່ວ່າສະໂມສອນໄຫນກໍຊ່າງ ຖ້າວັນໜຶ່ງຄຸນມີໂອກາດໄດ້ເປັນນັກຟຸດບອນອາຊີບ ແລ້ວໄດ້ມີໂອກາດໄປຢູ່ໃນປະເທດໃດປະເທດໜຶ່ງຂອງອາຊຽນ ຢາກຈະໃຫ້ເອົາຄວາມເປັນມາດຕະຖານທີ່ດີໄປໃຫ້ເຂົາຊົມວ່າ ໂອ້ໂຫ ນັກຟຸດບອນລາວເຕະກໍດີ ວິໄນກໍດີ ມີມາລະຍາດ ບາ ບາ ມາດຕະຖານດີ ເນີ້ຍມັນຄືທີ່ສຸດແລ້ວ. ໄມ່ໄດ້ຫວັງຈະເປັນຢ່າງທີ່ເຂົາພູດວ່າໂບຈະໄປເປັນ ຢາກໄປເປັນປະທານສະຫະພັນບານເຕະຟຸດບອນ ໄມ່ໄດ້ຢູ່ໃນສະໝອງໂບເລີຍ. ການພັດທະນາ ໄມ່ວ່າຈະຢູ່ທີ່ຕຳແໜ່ງອະໄລ ເຮົາເລີ່ມທຳ ມັນກໍຄືການພັດທະນາ. ຈາກປ່ຽນແປງຈາກເດີມ ຈາກທີ່ມີຫຼຸມໃຫ້ມັນເປັນທາງລຽບ ມັນກໍຄືການພັດທະນາ, ການປ່ຽນແປງ, ການປັບປຸງ, ການແກ້ໄຂ. ຍອມຮັບຟັງຄຳເຫັນເພື່ອໄປແກ້ໄຂ. ໂບໄມ່ໄດ້ວ່າໂບເປັນຄົນດີ ແຕ່ໂບເປີດໃຈມາກຂຶ້ນເພື່ອທີ່ຈະຮັບຟັງ. ເອີຍ ໂບໃຈຮ້ອນນະ ໂບອະໄລຢ່າງເງີ້ຍ ໂບກໍເຈີບົດຮຽນນະ ແຕ່ໂບຈະໄມ່ ຮູ້ໄໝ ກິລາຟຸດບອນມັນແຕກຕ່າງຈາກກິລາປະເພດອື່ນຕົງທີ່ວ່າ ຖ້າມີຄົນລົ້ມໃນສະໜາມ ນັກກິລາຝ່າຍຕົງຂ້າມຈະເຕະບອນອອກໄປຂ້າງສະໜາມ ໄມ່ແຂ່ງຕໍ່. ມັນໄມ່ມີໃນກະຕິກາ ແຕ່ມັນຮຽກວ່າສະປິຣິດ. ຖ້າຝ່າຍຕົງຂ້າມເຮົາເຈັບ ແປັບໜຶ່ງ ຖ້າຝ່າຍຕົງຂ້າມເຮົາເຈັບ ມັນເປັນສະປິຣິດ ກໍແຄ່ເຕະອອກ ແລ້ວກໍລໍໃຫ້ອະໄລກ່ອນ ແລ້ວຄ່ອຍມາເຕະໃໝ່. ນັ້ນຄືສະປິຣິດ. ສະປິຣິດໄມ່ມີໃນກະຕິກາ ແຕ່ມີໃນນ້ຳໃຈຂອງນັກກິລາທຸກຄົນ. ຕອນນີ້ໂບກຳລັງລົ້ມເນາະ ໂບກໍຄາດຫວັງວ່າໂບຈະໄດ້ຮັບນ້ຳໃຈນັກກິລາຈາກຝ່າຍຕົງຂ້າມເໝືອນກັນ. ໄມ່ວ່າເປົ້າໝາຍຂອງເຂົາຄືອະໄລ ແຕ່ຕອນເນີ້ຍໂບລົ້ມຢູ່. ແຕ່ຖ້າເຂົາເລືອກທີ່ຈະຍິງປະຕູກໍໄດ້ ເຂົາກໍເປັນສິດຂອງເຂົາ. ເໝືອນໂບຕອນນີ້ແບບມີແຄ່ 10 ໂດນໃບແດງອະໄລເງີ້ຍ ທີມໂບໂດນໃບແດງ ປະມານນີ້. ແຕ່ນັກເຕະກໍດີ ເຂົາສູ້ດີ ຊອບນັກເຕະ. ກໍໄມ່ມີອະໄລເນາະ. ຂໍຂອບຄຸນບັນຫາທີ່ເຂົ້າມາທຸກບັນຫາເລີຍ. ຖ້າເຮົາເປັນນັກຮົບ ທະຫານຈະໄມ່ຍິງສັດຕູຕອນສັດຕູເກັບສົບ. ທະຫານຈະໄມ່ຍິງຕອນສັດຕູເຜີ. ເຂົາຈະສູ້ກັນແບບນັກຮົບ ໜ້າຕໍ່ໜ້າ ໄມ່ລັບຫຼັງ. ເຮົາໄມ່ໃຊ່ໂຈນ. ແລ້ວກໍເຮົາແຂ່ງກັນແບບກິລາດີກວ່າ ຢ່າແຂ່ງກັນດ້ວຍອຳນາດອະໄລກໍໄມ່ຮູ້ເລີຍ. ເພາະສຸດທ້າຍແລ້ວອະ ເຂົາຈະນອນໄມ່ຫຼັບ ເພາະເຂົາຕ້ອງຫາອະໄລມາທຳໃຫ້ໂບລົ້ມໃຫ້ໄດ້. ແຕ່ຕ່າງກັບໂບຕົງທີ່ວ່າໂບໄມ່ໄດ້ທຳອະໄລເລີຍ. ຢູ່ດີ ວັນນີ້ໂດນຫາເລື່ອງເລື່ອງນີ້ ວັນຕໍ່ມາໂດນຫາເລື່ອງເລື່ອງນີ້. ພ້ອງນີ້ ເຄລຍເລື່ອງຕຳຫຼວດແລ້ວເນາະ ຕຳຫຼວດເຄລຍໝົດແລ້ວ ຕຳຫຼວດອະທິບາຍລະ ຕຳຫຼວດບອກວ່າມີຄົນອັນນີ້ ອັນນີ້ ອັນນີ້ມາ ເຂົາເອົາຈົດໝາຍແບບນີ້ມາໃຫ້ນະ ກໍເລີຍມີເຫດຈຳໃຈຕ້ອງຮຽກມາ ແຕ່ໄມ່ມາໄມ່ເປັນໄລ ເພາະວ່າໄມ່ມີອະໄລແລ້ວ ຮູ້ແລ້ວ ອະໄລແບບນີ້. ເຂົາກໍມີແຕ່ແບບເປັນກຳລັງໃຈໃຫ້ໂບ ສູ້ໆ ເນາະ ເຂົາກໍທຳຕາມໜ້າທີ່. ອັນເນີ້ຍພີ່ຕຳຫຼວດໄມ່ຜິດ ໄມ່ດ່າຕຳຫຼວດ ໄມ່ດ່າທະຫານ ໜ້າຮັກ. ທະຫານນີ້ໂຄດດີ ເອົາເວລາ ເຂົາອະມີໜ້າທີ່ຊ່ວຍເຫຼືອປະຊາຊົນ ໃຫ້ເຂົາໄປຊ່ວຍເຫຼືອປະຊາຊົນ ແລ້ວກໍໄມ່ກ່ຽວຂ້ອງກັບລັດຖະບານ ມີແຄ່ທີ່ມີນີ້ແຫຼະ ທີ່ມີນີ້ແຫຼະ ແຕ່ກໍໄມ່ເປັນໄລ ໄມ່ພູດ ເຂົາຈະງຽບ ໄມ່ພູດອະໄລກໍຊ່າງ ແລ້ວເຂົາຈະໄປທຳອະໄລກັບໂບອີກກໍຊ່າງ. ແລ້ວກໍໂບຍັງໝັ້ນໃຈ ແລະ ເຊື່ອໝັ້ນໃນກົດໝາຍບ້ານເມືອງ ແລະ ໝັ້ນໃຈໃນຜູ້ນຳ ໝັ້ນໃຈໃນປະທານປະເທດ ແລະ ໝັ້ນໃຈໃນນາຍົກລັດຖະມົນຕີຂອງປະເທດລາວ ແລ້ວກໍໝັ້ນໃຈໃນກົດໝາຍ ແລ້ວກໍໝັ້ນໃຈໃນຕົວເອງ ແລ້ວໂບກໍເຊື່ອຜູ້ໃຫຍ່ຝັ່ງທີ່ກຳລັງທຳອະໄລໂບຢູ່ຕອນນີ້. ໂບຄິດວ່າເຂົາອາດຈະເຂົ້າໃຈອະໄລໂບຜິດ ແຕ່ເຮົາຍັງໄມ່ໄດ້ຄຸຍກັນ ຫຼືວ່າເຂົາໄປໄດ້ຍິນອະໄລມາເນາະ. ມັນຈະກາຍເປັນເລື່ອງລະຫວ່າງປະເທດໄປ ແລ້ວກໍຈະກາຍເປັນອະໄລມາກມາຍທີ່ຈະເສຍມາກກວ່າ. ທຳໄມໄມ່ມາພັດທະນາດ້ວຍກັນ? ເຈົ້າພັດທະນາອັນນີ້ເດີ ຂ້ອຍຈະພັດທະນາອັນນີ້ເດີ, ເຈົ້າປ່ຽນແປງອັນນີ້ເດີ ຂ້ອຍຊິປ່ຽນແປງອັນນັ້ນເດີ, ຂ້ອຍຈະອັນນີ້ເດີ ເຈົ້າອັນນັ້ນເດີ, ເຈົ້າໄປຫາສະປອນເຊີມາຊ່ວຍເດີ ອີ່ຫຍັງປະມານນີ້. ເຈົ້າວິຈານ ອໍ ມັນບໍ່ດີບໍ ແປງໂຕນີ້ເນາະ, ຫ້ອງນ້ຳມັນເພ ມັນບໍ່ດີ ມັນບໍ່ດີ ແປງ ແປງ ແປງແໝ ໃຫ້ມັນດີ ດຽວແຂກປະເທດອື່ນມາ ມັນກໍເປັນໜ້າເປັນຕາປະເທດ. ນີ້ ລໍສະໜາມເຈົ້າອະນຸວົງ ແລ້ວປັບປຸງ ໄມ່ໃຊ່ສະເພາະເພື່ອກິລາຟຸດບອນນະ ເປັນຫ່ວງນັກກິລາວິ່ງ. ຢາກໃຫ້ນັກກິລາວິ່ງ ວິ່ງດີໆ ຢາກໃຫ້ຄົນມາວິ່ງເຍອະໆ ທີ່ເດີ່ນເຈົ້າອະນຸ ຢ່າງເงี้ຍ ກາງເມືອງໄງ ຢາກໃຫ້ມີຄົນເຍອະໆ ມາອອກກຳລັງກາຍ ມາດູນັກກິລາຊ້ອມ ຢ່າງເงี้ຍ ນັກກິລາຈະໄດ້ມີກຳລັງໃຈເຕະ. ສະປອນເຊີກໍປ້າຍເຕັມ ກໍຈະໄດ້ມີຄົນມາວິ່ງ ເຫັນປ້າຍໂຄສະນາ ສະປອນເຊີກໍຈະໄດ້ລົງໂຄສະນາ ກໍຈະໄດ້ໂປຣໂມດດ້ວຍ ປະມານນີ້ ປະມານນີ້ເນາະ. ກໍຢ່າງທີ່ບອກແຫຼະ ເວົ້າໄທຫຼາຍແລ້ວກໍເວົ້າລາວເດ້. ເປີດແອກໍໄດ້ເດີພີ່ນ້ອງເອີຍ ຮ້ອນນະ ປະມານນີ້ເນາະ. ກໍຂໍຂອບໃຈເດີ ອັນພີ່ນ້ອງ ອັນແຟນຄລັບ ແລ້ວກະແຟນຄລັບ ແລະແຟນບໍ່ຄລັບ ທັງຊັງຂ້ອຍ ແລະບໍ່ຊັງຂ້ອຍເນາະ. ດ່າໄດ້ແຕ່ຢ່າແຮງ ຄັນດ່າແຮງກະຕຽມໃຈນຳ ເພາະວ່າໂບເອງກໍເປັນຄົນບໍ່ຍອມຄົນຄືກັນເນາະ. ແຕ່ມີແຕ່ເອົາຈັ່ງຊີ້ຊາ ໃຫ້ພີ່ນ້ອງຫັ້ນ ຢ່າລືມ ອັນ ໄປເຊຍວຽງຈັນຢູໄນເຕັດເດີ ໂບກໍຍັງແບບໂປຣໂມດ. ແລ້ວກໍຕອນນີ້ເນາະ ວ່າໄພພິບັດນະ ມັນເກີດຂຶ້ນທົ່ວປະເທດ ນ້ຳຖ້ວມແດ່ ດິນແຕກ ດິນພັງ ນ້ຳເຊາະ ດິນຫາຍ ເຮືອນປະຊາຊົນເສຍຫາຍ ທົ່ວໂລກ. ຍີ່ປຸ່ນແຮ່ງຫຼາຍ ແຮ່ງຖືກຄັກ ແລ້ວກໍປະເທດໄທເອງກໍນ້ຳຖ້ວມ ປະເທດລາວເຮົາເອງກໍນ້ຳຖ້ວມ ແລ້ວກໍຄົນເດືອດຮ້ອນນະ ທຸກຢ່ອມຍ່າ ບັນຫານະວຸ່ນວາຍສາຍສະໝອນ. ເຮົາເອງຍັງຮູ້ສຶກວ່າ ເຮົາຊິເຮັດຈັ່ງໃດໃຫ້ເປັນສ່ວນໜຶ່ງໃນການຊ່ອຍເຫຼືອ ຫຼາຍກວ່າທີ່ຊິມາແບບຜິດກັນຫັ້ນນະ. ບໍ່ຢາກຊິໃຫ້ວາງບັນຫາທີ່ມັນບໍ່ເປັນຕາຜິດກັນຫັ້ນນະ ເຊົາກ່ອນ ແລ້ວໂຟກັສໄປທີ່ການຊ່ວຍເຫຼືອປະຊາຊົນດີກວ່າ. ໂບເຫັນນາຍົກລາວເມື່ອຍແລ້ວ ໂບຢາກຊິຊ່ອຍລາວນຳໄປເປັນອາສາ ແລ້ວກະຢາກຊິບອກອັນຜູ້ທີ່ອັນຢາກຊິອີ່ຫຍັງໂບຫັ້ນນະ ວ່າຢ່າເຮັດເທາະກັບໂບຫັ້ນ ມັນບໍ່ມີປະໂຫຍດດອກ ແຮ່ງເຈົ້າເຮັດມັນຊິເຂົ້າເຈົ້າຂອງ. ຂ້ອຍບໍ່ໄດ້ອັນມີອຳນາດຈາກທາງໃດ ແຕ່ຂ້ອຍເຊື່ອເລື່ອງຜົນຂອງການກະທຳ. ຄັນເຈົ້າເຮັດດີ ສິ່ງດີໆກໍຊິຕອບແທນເຈົ້າ. ຄັນຂ້ອຍເຮັດບໍ່ດີ ຂ້ອຍປອງຮ້າຍເຈົ້າເນາະ ກໍໃຫ້ຜົນບໍ່ດີຫັ້ນນະ ມັນກັບມາຫາຂ້ອຍ. ຫຼືວ່າເຈົ້າຄິດວ່າຂ້ອຍບໍ່ມັກເຈົ້າຈັ່ງຊັ້ນຈັ່ງຊີ້ ເຈົ້າກໍເລີຍແບບຊິຕາມຈອງລ້າງຈອງຜານຂ້ອຍຫັ້ນນະ ບໍ່ຕ້ອງເຮັດກໍໄດ້. ດຽວບາບກຳມັນກໍຊິຈັດການຂ້ອຍເອງດອກ. ເຈົ້າບໍ່ຕ້ອງເສຍເວລາດອກ ເຈົ້າຢູ່ສູງໆຂອງເຈົ້າຫັ້ນດີແລ້ວ. ຂ້ອຍນີ້ເງີຍໜ້າຂຶ້ນເທິງເບິ່ງເຈົ້າ ບໍ່ແມ່ນເຈົ້າຊິລົດໂຕເອງລົງມາແລກກັບຂ້ອຍເຮັດຫຍັງຊັ້ນນະ ປະມານນີ້ເນາະ. ຢູ່ສູງໆຂອງເຈົ້າດີແລ້ວ ຢ່າມາແລກກັບຂ້ອຍດອກ. ຂ້ອຍນັ້ນຕິດດິນກິນງ່າຍ ໄປລຳບາກບຸກບືນ ໃຫ້ຂ້ອຍໄປຊ່ອຍພີ່ນ້ອງປະຊາຊົນ. ເຈົ້າປ່ອຍຂ້ອຍໄປຄົນໜຶ່ງນີ້ ຂ້ອຍຊ່ອຍປະຊາຊົນເມືອງອັດຕະປືໄດ້ ຊ່ອຍພີ່ນ້ອງເມືອງສະໜາມໄຊພຸ້ນເດ້. ດີກວ່າເຈົ້າຊິມາຈັດການຂ້ອຍ ຂ້ອຍອັນຈົນຢູ່ປະເທດລາວບໍ່ໄດ້. ອັນນີ້ຂ້ອຍບໍ່ໄດ້ລະບຸໃຜເນາະ ຂ້ອຍບໍ່ຮູ້ວ່າຜູ້ໃດກຳລັງເຮັດອີ່ຫຍັງ ແຕ່ຂ້ອຍຢາກຊິບອກວ່າ ເຈົ້າຮັກພີ່ນ້ອງ ເຈົ້າເປັນຄົນລາວ 100% ເນາະ ເຈົ້າສັນຊາດລາວ 100%. ຂ້ອຍແຮ່ງໄດ້ສັນຊາດໄທ ແຕ່ຂ້ອຍກໍຢາກຊິຊ່ອຍພີ່ນ້ອງສະໜາມໄຊຈັ່ງຊີ້. ເຈົ້າອາດຊິມາບອກຂ້ອຍຕົງໆກໍໄດ້ ມຶງໄປອັດຕະປືໄປ ມຶງບໍ່ຕ້ອງມາຢູ່ວົງການນີ້ ອີ່ຫຍັງກໍເວົ້າກັບໂບຕົງໆຊີ້ນະ. ບໍ່ຕ້ອງມາເຮັດແບບລັບຫຼັງ ຫຼືວ່າແບບເອົາ ຄືຜູ້ທີ່ເຂົາເຈົ້າຮັບເລື່ອງອະ ເຂົາກໍອີ່ໂຕນໂບແທນເດ້ ເຂົາກໍມາອີ່ໂຕນເຮົາແທນ ແຕ່ເຂົາກໍຕ້ອງເຮັດຕາມໜ້າທີ່ ເພາະເຂົາຮູ້ໜ້າທີ່ ເຂົາກໍຮູ້ສຶກຖອນຫາຍໃຈວ່າ ເອົ້າ ຄືເຮັດແນວນີ້ ປະມານນີ້ຫັ້ນນະ. ແລ້ວ ຖ້າສົມມຸດວ່າ ອັນນີ້ກໍໃຫ້ກຳລັງໃຈເນາະ ຄົນທີ່ດ່າໂບ ດ່າໂບ ດ່າໄດ້ເນາະ ດ່າໄດ້ ບໍ່ໄດ້ວ່າດ່າບໍ່ໄດ້ ບໍ່ໄດ້ວ່າດ່າບໍ່ໄດ້ ໂອ້ຍ ຢ່າດ່າໂບ ບໍ່ແມ່ນເດ້ ດ່າໄດ້ ດ່າໂບໄດ້ ແຕ່ຢ່າໃຊ້ເຟສປອມມາດ່າແມ້ ເອົາເຟສຕົວເອງ ໃຫ້ຮູ້ກັນໄປເລີຍ. ເພາະອີ່ຫຍັງ ເວລາເຮົາເຈີໜ້າກັນນະ ໂອ້ ບໍ່ມັກກູຫວາ ກູຊິບໍ່ໄດ້ລົມ ແບບຍ່າງກາຍກັນເປັນອາກາດໄປເລີຍ ປະມານນີ້. ສູ້ໆ ແມ່ອອກໂບ ຢ່າຫວັ່ນໄຫວ ບໍ່ສັ່ນຄອນ ມານບໍ່ມີບາລະມີບໍ່ເກີດ ສາທຸ. ພະກໍມາໃຫ້ກຳລັງໃຈເນາະ ໂອ້ຍ ອັນຈັ່ງໃດກໍສວດມົນໃຫ້ໂບແດ່ເດີ ອັນໃດຜີກຳເຈົ້າກຳນາຍເວນ ອັນທີ່ເຂົາເຈົ້າຈອງລ້າງຈອງຜານຫັ້ນນະ ຊິໄດ້ກວດນ້ຳເພື່ອກັນບໍ່ ອີ່ຫຍັງຊີ້ນະ. ກະຂໍຂອບໃຈ ໂບກໍເວົ້າບໍ່ເປັນເນາະ ຜູ້ຊິບອກພະວ່າຂອບໃຈເຈົ້າຈັ່ງໃດ ຈະຂອບໃຈພະ ຂອບໃຈຫຼວງພໍ່ ຂອບໃຈ ປະມານນີ້ເນາະ. ໃຊ່ ເອົາຄວາມຄິດດີໆ ປັນຍາດີໆ ໄປຊ່ວຍເຫຼືອພັດທະນາດີກວ່າ ໄມ່ຕ້ອງມາຜິດກັນຫຼອກ. ເປັນປະທານງາມໆດີແລ້ວເນາະ ເປັນຜູ້ໃຫຍ່ ອູ້ຍ ຕຳແໜ່ງລະດັບນັ້ນ ຍ່າງໄປໃສໃຜກໍນັບໜ້າຖືຕາ. ຜິດກັບເດັກ 20 ປາຍປີ ຜິດກັບເດັກ 30 ເຮັດຫຍັງ ປະມານນີ້. ສູ້ກັບໂບ ມັນສ່ຳກັບເດັກອະນຸບານຕົບກັບເດັກມະຫາໄລ ມັນຄຳຕອບມັນຮູ້ຢູ່ແລ້ວວ່າເດັກອະນຸບານຊິກາຍເປັນອີ່ຫຍັງ. ເພາະອີ່ຫຍັງ ໂບຢູ່ໃນວົງການບາລາວນະ ແບບເຕັມໂຕນະ 1 ປີ ເອື້ອຍໂບຄົນໄທ 100% ບໍ່ ຟ້າເອີຍ ຢ່າໃຫ້ບາບຢ່າໃຫ້ເວນ ເອື້ອຍເປັນຄົນໄທ 100% ເປັນຄົນລາວ 100% ເດີ. ອ້າວ ເປີດແອ ມີຣີໂມດບໍ່ນໍ? ໄດ້ຍິນບໍ່? ຫັ້ນແຫຼະ ປະມານນີ້. ການຕໍ່ສູ້ ໂບບໍ່ແມ່ນແຮຣີ ພອດເຕີ ທີ່ໄປສູ້ກັບໂວລເດີມໍເດີ ໂບບໍ່ແມ່ນແຮຣີທີ່ແບບມີສາຍຟ້າຢູ່ກາງຫົວ ມີແຕ່ຄາງແຕກຕົງນີ້ ແຕ່ວ່າຫາຍແລ້ວເນາະ ຂອບໃຈ. ແຜນະຈົນຫາຍແລ້ວ ແຜລົ້ມຫາຍລະ ແຕ່ຄົນນັ້ນນະຫາຍຫຼືຍັງ? ແຜມັນຄືອີ່ຫຍັງ? ຮັກສາໃຫ້ມັນຖືກ. ຄູບາກໍໄປຮຽນໄທ ກັບມາຢູ່ລາວຍັງຖືດຣອບ ຕ້ອງກັບໄປຮຽນ ປໍຕີຄືນໃໝ່. ໂອ້ ໂດຍ ຄືອັນນີ້ເນາະ ແຜມັນກໍເຈັບ ແລ້ວມັນກໍຫາຍເນາະ ກໍໃຫ້ເວລາມັນຮັກສາຊີ້ນະ ຄືກັນກັບ ຄືໂບກັບ ກໍບໍ່ໄດ້ວ່າ ອູ້ຍ ໂບດີເລີດເລີ ແຕ່ໂບມອງວ່າ ໂບກໍຜິດກັບຄົນທີ່ດ້ອຍກວ່າ ຜິດກັບປະຊາຊົນທຳມະດາ. ບໍ່ຄືວ່າໂບມີອາວຸດຄົບມື ແລ້ວໂບຊິໄປລັງແກຄົນບໍ່ມີທາງສູ້ນະ ມັນບໍ່ສົມກັນຫັ້ນນາ. ຜູ້ໃດບໍ່ດີມັນຈະພິນາດໄປເອງ ບາບກຳມັນໄວກວ່າ CG ເນາະ. ໂອ້ ສາທຸ. ອັນນີ້ເຮົາອ່ານຄອມເມັນເດີ ບໍ່ແມ່ນຢູ່ດີເຮົາເວົ້າເອງເນາະ. ໄປຢູ່ທາງໃດກໍເປັນຄົນທາງນັ້ນເນາະ ຊິໄປບອກວ່າຕົວເອງເປັນອັນນັ້ນກໍຊິ ແລ້ວກໍໃຈຫັ້ນນະ ກວ້າງອອກເນາະ ພີ່ນ້ອງແຟນຄລັບບໍ່ຄັບ ແຕ່ວ່າມາຟັງ ແມ່ນຫຍັງຕ້ອງເວົ້າລາວ ແມ່ນຫຍັງຕ້ອງເວົ້າໄທ ບໍ່ດຣາມາເລື່ອງນີ້ເນາະ ຄືຈັ່ງໃດໃຫ້ມັນສື່ສານກັນເຂົ້າໃຈ. ຕອນເຮືອມາຊ່ອຍພີ່ນ້ອງອັດຕະປືຂຶ້ນເຮືອ ກໍຍັງບໍ່ໄດ້ກ່ຽງວ່າເປັນເຮືອໄທເຮືອລາວເນາະ ເວົ້າວ່າຕອນນັ້ນລອດຕາຍເຮືອໃດກໍຂຶ້ນເນາະ ປະມານນັ້ນແຫຼະ ຄ້າຍກັນ ຄືໂລກມັນກໍວຸ່ນວາຍຢູ່ແລ້ວ. ນະມັດສະການຍາຄູ ເຮົາເປັນແມ່ອອກ ຕ້ອງໃຊ້ຄຳນີ້. ອໍ ໂດຍ ສອນເວີຍ ໂອ້ຍ ອ່ອນແອພາສາ. ນະມັດສະການຍາຄູເນາະ ໂບເປັນແມ່ອອກຫວາ ໃຫ້ໂບເວົ້າວ່າໂບເປັນແມ່ອອກຊີ້ຫວາ. ອັນນີ້ໂບບໍ່ຮູ້ສັບເດ້ ແຕ່ວ່າຈັ່ງໃດກະຊ່ອຍສວດມົນເພື່ອແຜ່ເຈົ້າກຳນາຍເວນໃຫ້ແດ່ ໂບກະສວດມົນຊຸມື້ຄືກັນ ໃຫ້ບໍ່ມີ ຖ້າວ່າງໆວັນທິດມາໃສ່ບາດວັດຄູບາເດີ ບາດຢາດນ້ຳໃຫ້ເຈົ້າກຳນາຍເວນ. ອັນວັດຄູບາຢູ່ໃສ? ວັດຄູບາຢູ່ໃສ? ເວລາເຫັນຄົນເຮັດດີໄປຊ່ອຍເຫຼືອຄົນ ເຮົາຊິຊັງຄົນໄປຊ່ອຍເຫຼືອຄົນບໍ? ເຮົາກໍຕ້ອງຊັງຄົນທີ່ເຮັດບຽດບຽນບ້ານເມືອງຕົວະ ແມ່ນບໍ? ອັນນີ້ເຮົາມາຊ່ອຍຄົນ ມາຊ່ອຍໃຫ້ມັນດີຂຶ້ນນະ ຄືມາບຽດບຽນໂບເຮັດຫຍັງຊີ້ນະ. ໂບບໍ່ໄດ້ຮູ້ວ່າແມ່ນໃຜບຽດບຽນ ແຕ່ໂບເວົ້າໄວ້ລວມໆ. ຢູ່ຫ່າງວັດແທ້. ເອົາ ຈິດໃຈ. ແບບອັນ ກໍມີແບບໄປເບິ່ງ ໄປອັດຕະປືເນາະ ໄປວັດພະເຈົ້າໄຊເສດຖາທິລາດເນາະ ກໍໄດ້ຮູ້ປະຫວັດຫຼາຍໆຢ່າງ ແລ້ວກໍຮູ້ວ່າລາວເປັນຄົນທີ່ເກັ່ງຫຼາຍ ອາຍຸ 38 ປີ ລາວກໍຖືກລອບຂ້າ. ຖືກຂ້າຕາຍຈັ່ງຊີ້ນະ ກໍບອກວ່າ ຢ່າລືມໄປຫາລາວເດີ ໄປລົມກັບລາວ ອີ່ຫຍັງປະມານນີ້. ລາວເປັນຄົນເຮັດທາດຫຼວງເນາະ ພະເຈົ້າໄຊເສດຖາທິລາດເປັນຄົນເຮັດທາດຫຼວງ ແລ້ວເຮົາບວກກັບໄປເຮັດທາດຫຼວງ. ເອີ້ນຄູບາພະອາຈານ ຍາຄູກໍໄດ້ ແທນຕົວເອງວ່າແມ່ອອກ ຫຼື ຂ້ານ້ອຍ ແມ່ອອກ ເອື້ອຍກໍໄດ້. ໂອເຄ ແມ່ອອກ ໂອ້ ຂ້ານ້ອຍເນາະ ຂ້ານ້ອຍ. ຄູບາຢູ່ວັດໃດ? ຂ້ານ້ອຍຊິໄປຫາ ຊິໄປຢາມດອກ. ຄູບາແມ່ນທີ່ວ່າຊິຂໍທາງກັບຂ້ານ້ອຍບໍ່ຫັ້ນນະ? ຄືຕິໄດ້ ແຕ່ຢ່າຂວາງການເຮັດດີ. ໂບມາພັດທະນາ ໂບບໍ່ໄດ້ມາຂ້າມາທຳລາຍ. ໂບແມ່ນວ່າທາງມັນດີຢູ່ແລ້ວ ແລ້ວໂບເອົາຫີນ ເອີຍ ແລ້ວໂບໄປເຮັດໃຫ້ມັນມີຫຼຸມຂຸມຫຼາຍໆ ແລ້ວໂບກໍມາວ່າປະຈານ ແລ້ວກໍໃສ່ຮ້າຍປ້າຍສີ ຊີ້ ມັນບໍ່ແມ່ນ. ທຸກຄົນຮູ້ຢູ່ແກ່ໃຈວ່າທາງມັນເປັນແບບນັ້ນຢູ່ແລ້ວ ແລ້ວໂບກໍໄລຟ໌ສົດເປັນຄົນແນວນີ້ມາແຕ່ດົນແລ້ວ. ອັດຕະປືໂບແຮ່ງໄລຟ໌ຄັກ ໂບຍັງປອດໄພ ເຈົ້າແຂວງເຂົາບໍ່ເຫັນວ່າໂບປະຈານປະເທດ. ພະອາຈານຢູ່ວັດຮ່ອງຄ້າ ເມືອງຈັນທະບູລີ. ໂດຍ ຈັ່ງໃດມື້ນີ້ພະອາຈານຫັ້ນສວດມົນເພື່ອແດ່ເດີ ແຜ່ເມດຕາເພື່ອໃຫ້ດວງບ້ານດວງເມືອງຫັ້ນນະ ປາສະຈາກກາລະກິນີ ປາສະຈາກຜູ້ຄິດບໍ່ດີຕໍ່ປະເທດຊາດເນາະ. ຄັນແມ່ນໂບເປັນໜຶ່ງໃນນັ້ນເນາະ ກໍໃຫ້ໂບຊິບຫາຍວາຍວອດໄປຊະເນາະ. ເອົາຈັ່ງຊີ້ເລີຍ ຄັນໂບປະຈານປະເທດເນາະ ເຫັນວ່າໂບເຮັດໃຫ້ປະເທດຊາດເສື່ອມເສຍ ກໍໃຫ້ໂບຕາຍບໍ່ມີບ່ອນຝັງເລີຍ. ແຕ່ວ່າຄັນໂບບໍ່ໄດ້ເຮັດ ກໍໃຫ້ມັນຄືນສະໜອງຜູ້ອັນໃສ່ຮ້າຍປ້າຍສີໂບ. ຫຼືຄັນສົມມຸດວ່າໂບຖືກຂ້າກ່ອນ ກໍໃຫ້ມັນຕາຍໜັກກວ່າໂບອີກ ຈັ່ງຊີ້. ອັນນີ້ເວົ້າເຖິງຄົນທີ່ຊິເຮັດບໍ່ດີກັບໂບເນາະ. ຂ້ານ້ອຍເໝາະທີ່ສຸດແລ້ວ ແມ່ອອກດູອາວຸໂສມາກເກີນໄປ. ປະມານນີ້ ເຮົາຫັ້ນນະບໍ່ສາມາດເຮັດອີ່ຫຍັງໄດ້ເລີຍ. ໂບບໍ່ສາມາດເຮັດອີ່ຫຍັງໄດ້ເລີຍ. ໂບກຳລັງຈະບອກວ່າ ທີ່ມາເວົ້າກັນຊຸມື້ນີ້ຄື ຢ່າງໜ້ອຍກໍໄດ້ເວົ້າລົມກັນ ໄດ້ແບ່ງປັນ ແລ້ວກໍໄດ້ຮູ້ວ່າ ໃຜຢູ່ໃສແດ່. ຄືບ້ານເມືອງມັນກໍຍ່ຳແຍ່ຫຼາຍແລ້ວເນາະ ແຄ່ນີ້ກໍຍັງມີສັດຕູ ໂບບໍ່ຢາກມີສັດຕູຕື່ມ. ສັດຕູນີ້ຄືອີ່ຫຍັງ? ສັດຕູໂບຕອນນີ້ກໍແມ່ນເສື້ອຜ້າ ເກີບ ພວງກະແຈ ແຫວນ ນາລິກາ ໂມງ ເຄື່ອງປະດັບຕ່າງໆ ນີ້ຄືສັດຕູຂອງໂບເນາະ. ເພາະວ່າໂບລະອຶດອັດ ແລ້ວກໍຢາກໃຫ້ມັນເປັນເຈົ້າຂອງ ໂບກໍໄປຊື້ ໄປເສຍເງິນອັນບໍ່ເປັນຕາ. ແຕ່ບັດນີ້ໂບຮູ້ສຶກວ່າ ຕອນນີ້ມັນຄວນຊິຕ້ອງມາມີຊີວິດຢູ່ເພື່ອຄົນອື່ນ, ການໄດ້ຊ່ອຍເຫຼືອ, ການໄດ້ມອບສິ່ງດີໆ, ແມ້ຊິວ່າມັນເປັນສ່ວນເລັກໆນ້ອຍໆ ມັນກໍດີກວ່າບຽດບຽນ. ເພາະວ່າ ມີໂອກາດໄດ້ໃຫ້ກໍໃຫ້, ມີໂອກາດໄດ້ເກີດມາເປັນຄົນມັນກໍຍາກແລ້ວ. ໂບບໍ່ຄິດວ່າການມີເງິນຫຼາຍໆ ຄືມີຄວາມສຸກ, ແຕ່ໂບເກີດມາເພື່ອຊິເອົາມາແບ່ງມາປັນຄົນອື່ນຫັ້ນນະ. ມາຢ້ຽມມາຢາມກໍໄດ້ເດີ. ວັດເປັນສະຖານທີ່ບຳເພັນບຸນສ້າງກຸສົນ ແລະ ເປັນບ່ອນພັກພິງອາໄສ, ເປັນທີ່ພັກພິງ. ວັດເປັນສະຖານທີ່ເປີດກວ້າງ ແລະ ເປັນຂອງຕົນຍາດໂຍມຄົນລາວຊາວພຸດບັນດາເຜົ່າ ຕະຫຼອດຮອດທຸກຄົນທີ່ເຫຼື້ອມໃສໃນສັດທາໃນສາສະໜາພຸດ. ນະທີ່ນີ້ເນາະ ຄືຊິບໍ່ມີຫຍັງພິສູດໄດ້ແລ້ວວ່າໂບເຂົ້າມາໃນລາວ ແລ້ວຄືວ່າໂບມາແບບປັ່ນປ່ວນນະ ໄດ້ຍ້ອນກັບເວົ້າວ່າ ຄັນໂບເຮັດມາແລ້ວມາເຮັດປັ່ນປ່ວນປະເທດຊາດ ກໍໃຫ້ຊີວິດໂບບໍ່ມີບ່ອນຢູ່ບ່ອນຝັງ. ຕ່ຄັນໂບເຂົ້າມາ ເພື່ອໃຫ້ໂບກ້າວໜ້າໄປເລື້ອຍໆ ຈົນຮອດພຸ້ນ ຂຶ້ນຍອດພຸ້ນ ໃຫ້ໂລກໄດ້ຮັບຮູ້. ໂບຊິບໍ່ສູ້ ແລະ ໂບຊິເຊົາ, ໂບຊິເຮັດ ແລະ ໂບຊິຕັ້ງໃຈຊ່ອຍເຫຼືອພີ່ນ້ອງ. ລອງມາເບິ່ງກັນວ່າ ລະຫວ່າງທີ່ໂບກຳລັງຄິດຊຸມື້ວ່າ ພີ່ນ້ອງສະໜາມໄຊເປັນຈັ່ງໃດ, ບ້ານແລ້ວລະຫວາ, ໂບຊິເດີນທາງໄປຈັ່ງໃດ, ທາງຂາດຍົນອີ່ຫຍັງ ເຄື່ອງບັກຫຼາຍ, ໂບຄິດແຕ່ແນວນີ້, ໂບບໍ່ໄດ້ຄິດມາລົບກັບໃຜ. ແຕ່ວ່າຕື່ນມາ ຕຳຫຼວດໂທມາ, ຕື່ນມາໝາຍອີ່ຫຍັງ, ໂອ້ໂຫ ແຕ່ລະມື້ຂອງເຂົາເຈົ້ານີ້ຄືຕ້ອງຈັ່ງໃດ? ຮູ້ສຶກວ່າໂບເປັນສ້ຽນເປັນໜາມຫວາ ອີ່ຫຍັງປະມານນີ້. ເຂົາບໍ່ໄດ້ເອີ້ນໂບໄປລົມ ແລ້ວກະຄືຊິບໍ່ຕິບໍ? ແຕ່ວ່າໂບກະຊິບອກອອກມານີ້ເນາະ ວ່າ ລາວກະຫວັງດີ ວ່າບໍ່ຢາກໃຫ້ມາເວົ້າບໍ່ດີໃຫ້ປະເທດຫັ້ນນະ. ໂບກະເລີຍແບບ ໂບຂໍໂທດ ຕອນນັ້ນໂບເວົ້າໃຫ້ອັດຕະປືເນາະ ທາງບໍ່ດີ ທາງຂາດ ຂົວຂາດ ຄົນເຕັມ ປະຊາຊົນນອນອີ່ຫຍັງອີ່ຫຍັງຫັ້ນນະ ລຳບາກ ຖ່າຍຮູບຖ່າຍວິດີໂອຄືກັນ. ແລ້ວໂບກໍຄືຊິຕິດນິໄສແນວນັ້ນມາ. ເຈົ້າແຂວງກໍບໍ່ໄດ້ວ່າໂບປະຈານຊາດ ປະຈານປະເທດ ໃຫ້ປະເທດຊາດອັດຕະປືອັບອາຍ, ໂບກໍບໍ່ໄດ້ຖືຂໍ້ຫານັ້ນເນາະ. ແລ້ວໂບກໍຫາແຕ່ກັບມາ ແລ້ວໂບກໍໄລຟ໌ສົດ ເພາະວ່າກໍເລີ່ມມີຄົນຕິດຕາມຫຼາຍຫັ້ນແຫຼະ ຕອນນັ້ນຫັ້ນນະ ກໍເລີຍກາຍເປັນອີ່ຫຍັງອະ ເປັນຂໍ້ໜຶ່ງທີ່ໂບເປັນຄົນແນວນັ້ນໄປຫັ້ນແຫຼະ. ແລ້ວໂບກໍບໍ່ຄິດວ່າມັນຊິກາຍເປັນຂໍ້ຫາຮ້າຍແຮງທີ່ຖືກມອບໃຫ້ວ່າປະຈານ. ແລ້ວມັນເສຍໃຈອີກເດ້ ເສຍໃຈຮອບສອງນີ້ວ່າ ໃຫ້ຕຳຫຼວດນະ ຕຳຫຼວດສົ່ງໃຫ້ອ່ານເນາະ. ໂອ້ ກໍຍັງເວົ້າວ່າໃສ່ຮ້າຍປ້າຍສີ. ໂອ້ຍ ຈິດໃຈຄົນພິມກົດໝາຍນີ້ ລາວບໍ່ກະດາກພິມຫວາຊີ້ນະ. ເອົ້າ ຈື່ບໍ່ວ່າຕອນທີ່ລາວເກີດສົງຄາມໂລກ ພີ່ນ້ອງຫວຽດນາມກໍເຂົ້າມາຊ່ອຍ? ກໍບໍ່ໄດ້ຖືວ່າເຂົາແມ່ນປະເທດອື່ນ ກໍຖືວ່າໜ້າທີ່ນັ້ນເຂົາມາຊ່ອຍກໍຄືພີ່ນ້ອງກັນ ເປັນຜູ້ມີພະຄຸນກັນເດ້. ຢ່າຖືວ່າເຮົາຊິມາຍຶດມາຫຍັງ ເຮົາບໍ່ໄດ້ໃສ່ເຄື່ອງແບບ ຫຼືວ່າເຮົາໄດ້ຖືປືນມາ ແລ້ວກະຊິມາຍາດແຜ່ນດິນອີ່ຫຍັງ ບໍ່ເລີຍ. ຂຶ້ນຢູ່ກັບມຸມມອງ. ແລ້ວໂບກໍຢາກຊິຂໍຮ້ອງເນາະ ຢ່າເປົ່າຫູຜູ້ໃຫຍ່ຫຼາຍ ເລື່ອງອັນວ່າໃຜຊິມາບ່ອນທຳລາຍຊາດຫັ້ນນະ. ລາວວຽກຫຼາຍ ລາວເລີຍບໍ່ມີເວລາເບິ່ງໂບເຮັດສິ່ງດີໆ ແລ້ວກໍມາຟັງພວກເຈົ້າເວົ້າໃຫ້ລະໂບບໍ່ດີບໍ່ດີຫັ້ນແຫຼະ. ຜູ້ເວົ້າບໍ່ດີນະ ຈັກໜ່ອຍກໍຊິຫັ້ນແຫຼະ ກໍຊິເປັນຄືເວົ້າໃຫ້ໂບຫັ້ນແຫຼະ ເປັນອີ່ຫຍັງກໍເຂົ້າໂຕ. ທໍລະນັ້ນ ເປັນ ທໍລະນີນີ້ນີ້ເປັນພະຍານ ເຮົາເປັນສິດມີຄູ ເຮົາເຮັດຜິດເພິ່ນລົງໂທດ ເຮົາຍອມຮັບ ແຕ່ຖ້າເຮົາເຮັດບໍ່ຜິດ ເຮົາກໍບໍ່ມີສິດອອກຄຳເຫັນທັກທ້ວງຄົນຄືນ. ສູ້ໆເດີແມ່ອອກໂບ. ບໍ່ ຂໍຮ້ອງເນາະ ໃຜມີໂອກາດເບິ່ງຄລິບວິດີໂອ ເຖິງຊິເບິ່ງບໍ່ຈົບ ຊິຕັດຕໍ່ ແລ້ວກະອີ່ຫຍັງກໍຕາມ ຂໍອະນຸຍາດໃຫ້ພັກຍົກກ່ອນເນາະ ນ້ຳຖ້ວມຫຼາຍແລ້ວ ໄປຊ່ອຍເຂົາເຈົ້າແດ່. ມີເງິນຫຼາຍບໍ່ເຮັດທາງກໍໄປຊ່ອຍນ້ຳຖ້ວມກໍໄດ້, ບໍ່ເຮັດທາງກໍສ້າງເຮືອ, ບໍ່ສ້າງເຮືອກໍບໍລິຈາກເຮືອເນາະ, ປະມານນີ້ເນາະ. ບໍ່ດ່າກັນ, ບໍ່ດ່າ, ບໍ່ເປັນແມ່ຍິງເດ້. ຜູ້ຍິງນີ້ປາກຈັດດ່າຜູ້ຊາຍນີ້ມັນປົກກະຕິ, ແຕ່ຖ້າຜູ້ຊາຍແບບລອບກັດຂ້າງຫຼັງເນີ້ຍ ມັນຮຽກວ່າໜ້າຕົວ. ແຕ່ອັນນີ້ໂບໄມ່ໄດ້ລະບຸນະ ຄືໃຄທີ່ແບບລັງແກບຸກຄົນນັ້ນແຫຼະ ບໍ່ວ່າຜູ້ໃດກໍຕາມ ຊັງກູຫຼາຍຕາຍໂລດສູ ຈັ່ງຊີ້ບໍ? ບໍ່ເວົ້າ ເວົ້າບໍ່ມ່ວນ. ໂອເຄ ມີແຕ່ເທົ່ານີ້ເນາະ ແລ້ວກໍບໍ່ຢາກໃຫ້ເບິ່ງກັນວ່າ ໂບແມ່ນລະບຸສັນຊາດອີ່ຫຍັງໄປເພື່ອອີ່ຫຍັງດອກ. ຈື່ບໍ່ ນາຍົກລັດຖະມົນຕີບອກວ່າ ເຮົາຈະຢຸດກົດ ເຮົາຈະທຳລາຍກຳແພງຕ່າງໆຂອງການຂັດຂວາງ SME ທຸລະກິດ ທີ່ຈະທຳໃຫ້ປະເທດລາວມີເງິນເຍີະໆ. ທີ່ຈະທຳໃຫ້ລາວມັນຈະເລີນຂຶ້ນ ແບບຄ່າຄອງຊີບລົດລົງ ຄ່າເຄື່ອງອຸປະໂພກບໍລິໂພກລົດລົງ ຈາກກົດທີ່ວ່າຈະຕ້ອງຜ່ານຄົນນັ້ນເປັນດອມິນີ ຄົນນີ້ເປັນອັນນີ້ ອັນນີ້ ລາຍຊົງລາຍເຊັນນະ ເຂົາຈະສີກໃຫ້ໝົດທຸກກົດ ເພື່ອຈະອະໄລ ໃຫ້ປະເທດລາວມີໂຮງງານ ມີກຳລັງການຜະລິດ ທີ່ແບບສາມາດຊື້ຂອງແບບຂະໜົມຫໍ່ລະ 1000 ກີບ ຈັ່ງຊີ້ນະ ຢາກກິນຂະໜົມຫໍ່ລະ 1000 ກີບ ບໍ່ແມ່ນກິນຂະໜົມຫໍ່ລະ 3000 ກີບ ເພາະວ່າມັນຕ້ອງນຳເຂົ້າມາຈາກປະເທດອື່ນໃດ໋. ແບບເຮົາຢາກກິນຂະໜົມຫໍ່ລະ 1000 ກີບແດ່ ຢາກກິນເຂົ້າຈີ່ ເຝີແບບລົງເຫຼືອລາຄາ 10,000 ກີບ ຈັ່ງຊີ້ນະ ບໍ່ຕ້ອງແບບນຳເຂົ້າ import import export ຕະຫຼອດ. ຢາກໃຫ້ພິຊຊາຫຼຸດລາຄາ ຄືລາຄາທົ່ວໄທແດ່ ຢາກກິນພິຊຊາລາຄາແບບຄືບ້ານຄືເມືອງແດ່ຊີ້ນະ. ໃຜນຳເຂົ້າກໍແພງ ກໍລວຍໄປຈັ່ງຊີ້ບໍ? ບໍ່ 65,000 ຈັ່ງຊີ້ກໍພໍໄຄ. ປະມານນີ້. ແມ່ນ ຍຸກສະໄໝນີ້ເນາະ ການຕໍ່ສູ້ທີ່ແທ້ຈິງບໍ່ແມ່ນການຕໍ່ສູ້ໂດຍໃຊ້ກຳລັງ ຫຼືວ່າລອບທຳລາຍໃຜເນາະ. ການຕໍ່ສູ້ຕອນນີ້ຄືໃຊ້ກົນລະຍຸດ ໃຊ້ປັນຍາສູ້ກັນ ໃຜພັດທະນາອີ່ຫຍັງໄດ້ຈະເລີນກວ່ານັ້ນແຫຼະ. ນັ້ນແຫຼະ ນັ້ນແຫຼະ ຮຽກວ່າສູ້ ສູ້ກັນແບບມາເກັດຕິງ ສູ້ກັນດີກວ່າ ຢ່າສູ້ກັນລັງແກເອົາອຳນາດອີ່ຫຍັງມາໃຊ້ ບຸກລຸກເປັກເລັກ. ແມ່ໂບນະ ແມ່ໂບນະ ແລ້ວເວລາລາວສອນໂບເນາະ ລາວຊິບໍ່ ຄັນຜູ້ຜິດກັບລາວມີລູກ ລາວຊິບໍ່ ລາວຊິປ່ອຍ ຊິປ່ອຍເຂົາ ເພາະວ່າເຂົາມີໜ້າທີ່ຕ້ອງເບິ່ງລູກເບິ່ງຫຼານ. ແບບ ຄັນສົມມຸດລູກໜີ ລູກໜີມີບັນຫາມາຢືມເງິນຢືມຄຳຫຍັງຊີ້ນະ ຄັນຮູ້ວ່າເປັນຫົວໜ້າຄອບຄົວ ເຮົາຊິບໍ່ໄປນຳເຂົາ ວ່າຂາດເຂົາ ໝາຍເຖິງວ່າລູກຫຼານເຂົາໝົດເລີຍ ອັນຊີ້ນະ ປະມານນີ້ຄືກັນ. ຖ້າເຈົ້າຫຼິ້ນໂບຕອນນີ້ນະ ພີ່ນ້ອງເມືອງສະໜາມໄຊນີ້ກະຂາດກຳລັງເສີມໄປຫຼາຍເລີຍເດ້ ວ່າໂບກະເປັນສ່ວນໜຶ່ງໃນການແບບລະດົມເຄື່ອງບໍລິຈາກຈາກໄທເນາະ. ຂໍຮ້ອງແຫຼະ ມັນບໍ່ແມ່ນໂມງທີ່ເຈົ້າຕ້ອງມາສູ້ກັບຂ້ອຍ ຂ້ອຍສູ້ເຈົ້າບໍ່ໄດ້ຢູ່ແລ້ວ ບໍ່ວ່າໃຜ. ໂບບໍ່ຮູ້ວ່າ ສຕລ ຜູ້ໃດຊັງໂບ ກຽດໂບເດີ ແຕ່ຕອນນີ້ເຂົາຮູ້ແລ້ວວ່າເປັນ ສຕລ ເຂົາຮູ້ກັນໝົດແລ້ວວ່າເປັນ ສຕລ ມີບັນຫາກັບໂບ ແລ້ວໂບບໍ່ໄດ້ມີບັນຫາກັບ ສຕລ ແຕ່ ສຕລ ມີບັນຫາກັບໂບ. ໂບບໍ່ຮູ້ວ່າເປັນໃຜ ແຕ່ວ່າໂບຢາກຈະບອກວ່າ ເອົາເວລາທີ່ມາພະຍາຍາມທຳລາຍໂບນະ ໄປເບິ່ງທີມບານຕິ ໄປເອົາເງິນອັດສີດ ແລ້ວກະ ຕມ ອີ່ຫຍັງກະເຄຍສະດວກ ແບບບໍ່ຕ້ອງໃຫ້ເຂົາເຈົ້າໄປຕໍ່ແຖວຈ້ຳເອງຫັ້ນນະ ມີອຳນາດປານນັ້ນກະແບບຍ່າງຜ່ານໄປເລີຍໄດ້ບໍ່ ຊີ້ນະ ເອົາສະດວກ ສະດວກ. ເວລາແບບທີມຊາດຊິຂ້າມກະບໍ່ຕ້ອງໄປເກັບອີ່ຫຍັງ ເຂົາອຳນວຍຄວາມສະດວກໄປເລີຍ ອະພິສິດ ປູ້ ຈັ່ງຊີ້ນະ ບໍ່ຕ້ອງມາສູ້ກັບໂບດອກ ໂບຊິໄປສູ້ອີ່ຫຍັງໄດ້ ໂບບໍ່ມີອາວຸດ. ອັນນີ້ມີແຕ່ປະຊາຊົນດູແລຢ່າງດຽວເນາະ. ເຈົ້າເຄີຍເຫັນ ອັນ ມີຮູນ້ອຍໆເນາະ ແລ້ວກໍມີຫາງໂຜ່ອອກມານ້ອຍໆໜຶ່ງ ແລ້ວບາງຄົນກໍເຂົ້າໃຈວ່າແມ່ນໜູ ແບບເອົາຕີນໄປເຄີຍຊິກິນມັນຫັ້ນນະ ແຕ່ແທ້ໆແລ້ວຫັ້ນ ມັນອາດຈະເປັນຫາງງູກໍໄດ້ ແລ້ວງູຫັ້ນນະ ມັນອາດຊິກິນແມວແທນ. ເປັນຄຳອຸປະມາອຸປະໄມກ່ອນຫຼັບກ່ອນນອນ. ຈັ່ງໃດກະເປັນກຳລັງໃຈໃຫ້ທຸກຄົນເດີທີ່ມີບັນຫາເດີ ເບິ່ງໂບເປັນຕົວຢ່າງວ່າຕອນນີ້ໂບກະຖືກຫຼາຍເລີຍ ແຕ່ໂບກະຊິຜ່ານໄປໃຫ້ໄດ້. ຮັກນະຈ໊ະ ຈຸບໆ. ອໍ ຢ່າລືມຕິດຕາມວຽງຈັນຢູໄນເຕັດ ເພຈວຽງຈັນຢູໄນເຕັດເດີ ແລ້ວກໍດຽວຊິມີເສື້ອອອກມາຂາຍ ແລ້ວກໍຜູ້ທີ່ໄດ້ເສື້ອວຽງຈັນຢູໄນເຕັດນີ້ 100 ໂຕນີ້ ກຳລັງ ອັນ ລາຍຊື່ ແລ້ວກໍຕິດຕໍ່ກັບໄປເນາະ ວ່າໄຊໃດໄຊໃດຫຍັງປະມານນີ້ ແລ້ວກໍດຽວຊິເອົາໄປມອບໃຫ້. ຢ່າລືມໃສ່ວ່າເຊຍເດີ ອາທິດນີ້ເຈີກັບແບ້ ຕອນ 2 ໂມງ ຕອນສວຍ ຕອນຮ້ອນໆ. ຢ່າລືມທາຄຣີມກັນແດດ ເອົາຄັນຮົ່ມໄປນຳ ເອົານ້ຳໄປຫຼາຍໆເນາະ ແລ້ວກໍເອົາຢາດົມ ຢາອົມ ຢາໝ່ອງໄປພ້ອມ ແລ້ວດຽວເປັນລົມ ມັນຮ້ອນ ນີ້ເປັນຫ່ວງ. ບ່ອນນັ່ງບໍ່ພໍຫັ້ນນະ ເຮົາມີຕັ່ງນັ່ງນ້ອຍໆເດີ ຕັ່ງນ້ອຍໆສີດຳ ເຮົາຊື້ໄວ້ປະມານ 30 ໂຕ ເອົາໄວ້ນັ່ງ ຄັນມັນບໍ່ພໍ ເອົາຜ້າຍົງຜ້າເຢັນອີ່ຫຍັງໄປອົງໄປເອງເດີ. ເດ ເມື່ອຍກໍໄດ້ ໄປລະເດີ ໄປລະເດີ ບາຍບາຍ. ສາທຸ ຂໍໃຫ້ຄຸນສິນຄຸນທຳ ເທວະດາບຸດເທວະດາຮັກສາ ສົມຮັກສາ ສູ້ໆເດີ ສາທຸ ບາຍບາຍ.